ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕܣܢ ܗܘܙܝ، ܟܠܝܦܘܪܢܝܐ. ܓܘ ܕܐܗܐ ܬܦܩܬܐ ܐܘܡܬܢܝܬܐ، ܬܦܩܬܢ ܝܠܗ ܥܡ ܕܟܬܘܪ ܢܝܟܘܠܣ ܐܠܓܝܠܘ ܡܢ ܐܬܪܐ ܕܐܒܗ̈ܬܢ، ܡܕܝܢܬܐ ܕܡܪܕܝܢ ܓܘ ܬܘܪܟܝܐ. ܕܟܬܘܪ، ܫܠܡܐ ܠܘܟ، ܕܐܟܝ ܝܘܬ؟ ܪܒܐ ܒܫܝܢܐ ܡܝܩܪܐ ܕܝܘܝܕ، ܘܒܣܝܡܐ ܪܒܐ ܩܐ ܕܐܗܐ ܦܪܣܬ ܕܝܗܒܠܟ ܠܝ ܩܕ ܗܘܢ ܥܡܘܟܘܢ. ܗܡ ܪܒܐ ܨܦܝܝ ܝܘܢ، ܐܚܬܘܢ ܕܐܟܝ ܝܬܘܢ؟ ܒܣܝܡܐ ܪܒܐ ܪܒܐ، ܗܘܝܬ ܒܣܝܡܐ. ܗܠܒܬ ܐܢܝ ܟܡܐ ܫܢ̈ܐ research ܥܒܕܬ ܓܘ ܐܬܪܐ ܕܬܘܪܟܝܐ، ܐܬܪܐ ܕܐܒܗ̈ܬܢ، ܪܒܐ ܕܘܟܢ̈ܐ ܬܡܐ. ܚܕ ܒܟܪܝܘܬܐ ܗܐ، ܡܘܪܢ ܡܘܕܝ ܚܙܝܐ ܬܡܐ، ܕܐܚܢܝ ܗܠܒܬ ܥܠܬܐ ܕܦܫܡܬܐ ܝܠܗ ܠܐ ܚܙܝܐ، ܐܝܟܐ ܕܗܘܝܐ، ܡܘܕܝ ܕܘܟܬܐ، ܐܗܐ ܩܪܝܢܘܟ ܡܘܙܝܕ ܠܘܟ ܣܗܡܐ ܙܘܕܐ ܘܗܕܝܐ ܡܩܪܘܝܐ ܝܘܬ ܓܘ ܬܘܪܟܝܐ. ܦܩܘܕ. ܕܘܣ ܝܠܗ، ܐܚܪܢܐ، ܐܢܐ ܬܪܝ ܫܢ̈ܐ ܩܕ ܗܘܝܢ ܡܩܪܘܝܐ ܓܘ ܚܕ ܒܝܬ ܨܘܒܐ ܓܘ ܐܣܛܢܒܘܠ، ܫܡܗ Kadir Has University، ܝܠܗ ܚܕ ܒܝܬ ܨܘܒܐ ܕܝܠܢܝܐ، ܝܠܗ ܐܝܟ ܕܐܡܪܝ خصوصي، أهلي، ܟܐ ܡܩܪܢ ܠܫܢܐ ܐܢܓܠܣܢܝܐ ܬܡܐ، ܘܐܚܪܢܐ ܗܘܝܢ ܒܘܫ ܩܘܪܒܐ ܡܢ ܐܬܪܐ ܕܐܒܗ̈ܬܢ ܡܨܚ ܐܡܪܚ. ܒܘܫ ܡܨܢ ܐܙܠܢ ܘܐܬܢ ܥܠ ܦܢܝܬܐ ܕܛܘܪ ܥܒܕܝܢ، ܦܢܝܬܐ ܕܗܟܪܝ، ܓܪܒܝܐ ܕܥܝܪܩ، ܘܗܕܟܐ ܕܘܟܢ̈ܐ. ܒܘܫ ܡܨܝܢ ܩܕ ܬܦܩܢ ܒܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ، ܡܙܝܕܢ ܠܝܕܥܬܝ، ܩܕ ܝܠܦܢ ܠܫܢܐ ܬܘܪܟܝܐ. ܐܗܐ ܙܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ، ܡܢ ܣܒܒ ܪܒܐ ܡܢ ܡܒܘܥ̈ܐ ܒܣ ܬܫܥܝܬܐ ܕܒܢܝ̈ ܐܘܡܬܢ ܦܝܫܐ ܝܢܐ ܟܬܝܒܐ ܒܕܗܘ ܠܫܢܐ. ܐܢ ܗܘܐ ܠܫܢܐ ܬܘܪܟܝܐ ܚܕܬܐ، ܐܢ ܗܘܐ ܠܫܢܐ ܥܘܬܡܢܝܐ، ܝܥܢܝ ܠܙܡ ܝܠܗ ܩܕ ܐܢܐ ܠܫܢ̈ܐ ܝܠܦܚ ܠܗܘܢ، ܩܕ ܗܘܝ ܠܢ ܚܕ ܓܫܩܬܐ ܒܘܫ ܓܡܝܪܬܐ ܥܠ ܬܫܥܝܬܐ ܕܐܒܗ̈ܬܢ ܓܘ ܕܐܢܐ ܦܢܝܬ̈ܐ. ܪܒܐ ܨܦܝܝ ܕܟܬܘܪ، ܐܝܟ ܕܗܘܐ ܠܘܟ ܓܘ ܐܣܛܢܒܘܠ ܘܗܕܝܐ ܓܘ ܡܪܕܝܢ ܐܝܟ ܕܝܘܢ ܒܚܫܒܐ، ܕܐܟܝ ܝܢܐ ܓܫܘܩܐ ܥܠܘܟ ܐܢܫ̈ܐ ܕܐܬܪܐ، ܐܝܟ ܚܕ ܐܬܘܪܝܐ ܡܢ ܐܘܣܬܪܠܝܐ ܐܬܝܐ؟ ܥܕܢܬܐ ܕܐܗܐ ܡܢܕܝ ܡܪܬ، ܝܥܢܝ، ܡܪܬ ܕܐܟܝ ܝܢܐ ܐܬܘܪ̈ܝܐ ܕܠܐܟܐ ܓܫܘܩܐ ܒܝܝ، ܝܢ ܕܐܟܝ ܝܢܐ ܢܘܟܪ̈ܝܐ ܕܠܐܟܐ ܓܫܘܩܐ ܒܝܝ؟ ܡܠܬܐ ܐܚܪܬܐ. ܐܡܪܚ ܠܗ ܬܪܘܝ ܓܒܢ̈ܐ. ܐܘܟܝ. ܗܠܒܬ ܐܬܘܪ̈ܝܐ ܕܠܐܟܐ ܒܚܕܝܐ ܝܢܐ، ܗܘܝܐ ܝܠܗ ܚܕܟܡܐ ܣܒܪܐ، ܗܘܝܐ ܝܠܗ ܚܕܟܡܐ ܗܝܒܝ، ܐܡܪܐ ܝܢܐ ܩܕ ܐܝܬܢ ܐܢܫ̈ܐ ܒܕܝܪܐ، ܐܝܬܢ ܐܢܫ̈ܐ ܒܐܬܝܐ ܒܚܙܝܐ ܝܢܐ، ܠܐ ܝܘܚ ܒܢܘܫܢ. ܘܐܗܐ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ، ܡܢ ܥܕܢܐ ܕܩܕ ܝܘܢ ܗܘܐ 18 ܫܢ̈ܐ، ܓܗܐ ܩܕܡܝܬܐ ܩܕ ܙܝܠ ܠܝ ܠܐܬܪܐ ܕܐܒܗ̈ܬܐ، ܙܝܠ ܠܝ ܠܐܘܪܡܝ، ܙܝܠ ܠܝ ܠܓܪܒܝܐ ܕܥܝܪܩ ܘܗܟܪܝ ܘܐܢ ܕܘܟܢ̈ܐ. ܥܕܢܬܐ ܕܒܬܦܩܐ ܝܘܢ ܗܘܐ ܒܒܢܝ̈ ܐܘܡܬܢ، ܒܪܓܫܐ ܝܘܢ ܗܘܐ ܩܕ ܐܢ ܐܢܫ̈ܐ ܕܩܕ ܦܠܝܛܐ ܝܢܐ ܡܢ ܐܬܪܐ ܟܐܦܐ ܟܘܡܐ ܪܘܦܐ ܝܢܐ ܒܬܪ ܚܨܝܗܝ، ܘܐܚܪܢܐ ܠܐ ܝܢܐ ܒܐܬܝܐ ܒܚܙܝܐ ܡܬܘܬܝܗܝ، ܚܙܡܢܝܗܝ، ܘܐܕܝܐ ܝܢܐ ܚܙܡܢܝܗܝ ܡܓܒܘܪ ܩܕ ܐܢܝ ܐܚܪܢܐ، ܐܢܝ ܙܐ ܦܠܛܝ، ܐܙܠܝ ܒܕܐܗܐ ܐܘܪܚܐ ܕܚܝܬܐ ܓܘ ܓܠܘܬܐ. ܐܚܪܢܐ ܐܢܝ ܙܐ ܪܦܝ ܚܕ ܟܐܦܐ ܟܘܡܐ ܒܬܪ ܚܨܝܗܝ ܘܫܒܩܝ ܠܗ ܐܬܪܐ ܘܦܠܛܝ ܠܐܬܪ̈ܘܬܐ ܕܢܘܟܪܝܘܬܐ. So، ܡܢ ܕܐܗܐ ܓܒܐ ܒܚܕܝܐ ܝܢܐ، ܒܚܙܝܐ ܝܢܐ ܚܕ ܡܢ ܕܡܝܗܝ، ܡܢ ܒܣܪܝܗܝ، ܩܕ ܐܬܝܐ ܝܠܗ ܡܢ ܢܘܟܪܝܘܬܐ، ܘܩܕ ܡܚܙܘܝܐ ܝܠܗ ܚܘܒܐ ܩܐ ܕܐܗܐ ܕܘܟܬܐ. ܗܠܒܬ ܪܒܐ ܡܢܝܗܝ ܝܕܥܚ ܩܕ ܐܝܬ ܠܗܘܢ ܗܝ ܬܚܡܢܬܐ ܕܒܥܝ ܦܠܛܝ ܘܠܐ ܡܨܚ ܠܝܡܚ ܠܗܘܢ، ܣܒܒ ܐܝ ܝܠܗ ܬܚܡܢܬܐ ܦܪܨܘܦܝܬܐ. ܟܠ ܚܕ ܠܐ ܡܨܐ ܦܪܩ ܠܗ ܐܘܡܬܗ، ܟܠ ܚܕ ܠܐ ܡܨܐ ܬܚܡܢ ܩܕ ܒܥܐ ܦܐܫ ܝܢ ܒܥܐ ܥܒܕ ܚܕ ܟܪܐ ܩܐ ܕܐܗܐ ܐܘܡܬܐ. ܐܝܢܐ ܒܚܫܒܐ ܝܘܢ ܗܘܝܬܝ ܠܐܟܐ ܝܠܗ ܒܕܪܝܐ ܚܕ ܡܢܕܝ ܓܘ ܠܒܐ ܕܪܒܐ ܐܢܫ̈ܐ، ܩܕ ܐܡܪܐ ܝܢܐ ܩܕ ܐܝܬܢ ܚܕ، ܐܝܟ ܕܐܡܪܝ، ܐܝܬܢ ܚܕ ܗܝܒܝ، ܐܝܬܢ ܐܢܫ̈ܐ ܩܕ ܡܚܙܘܝܐ ܝܢܐ interest، ܒܐܬܝܐ ܝܢܐ، ܒܕܝܪܐ ܝܢܐ، ܒܥܝ ܝܕܥܝ ܒܘܫ ܙܘܕܐ ܒܣ ܕܐܢܐ ܕܘܟܢ̈ܐ. ܫܒܘܩ ܡܢ ܕܐܗܐ، ܚܘܫ ܗܡܙܡܚ ܢܘܟܪ̈ܝܐ. ܢܘܟܪ̈ܝܐ ܒܚܕܝܐ ܝܢܐ، ܝܥܢܝ، ܠܐ ܝܘܢ ܚܙܝܐ ܕܪܩܘܒܠܘܬܐ ܡܢ ܡܠܬ̈ܐ ܫܒܒ̈ܐ ܩܕ ܒܚܝܐ ܝܘܚ ܡܢܝܗܝ. ܗܠܒܬ ܐܘ ܕܝܠܗ ܪܒܐ ܡܫܠܡܢܐ، ܝܢ ܐܘ ܕܝܠܗ ܪܒܐ ܦܢܝܕܝܩܝܐ. ܐܡܪܝ ܩܘܡܝܐ، ܡܠܬܝܐ، ܩܐ ܡܠܬ ܕܝܘܢ ܗܘܐ ܪܒܐ ܬܘܪܟܝܐ ܝܢ ܪܒܐ ܩܘܪܕܝܐ، ܐܢܝ ܠܐ ܝܢܐ ܡܚܘܒܐ ܩܕ ܐܚܢܢ ܗܘܚ ܓܘ ܕܐܢܝ ܦܢܝܬ̈ܐ ܘܒܩܪܚ ܥܠ ܬܫܥܝܬܐ ܕܝܢ ܝܢ ܕܥܪܚ. ܐܝܢܐ ܐܢܫ̈ܐ ܐܚܪ̈ܢܐ، ܐܢܫ̈ܐ ܥܝܕܝ̈ܐ ܪܒܐ ܚܘܒܐ ܡܘܚܙܝܐ ܝܢܐ. ܪܒܐ ܨܦܝܝ، ܟܡܐ ܒܚܫܒܐ ܝܘܬ ܡܢܝܢܐ ܕܒܢܝ̈ ܐܘܡܬܢ ܐܝܬܢ ܒܢܓܝܒܢ̈ܐ؟ Okay، ܗܡܙܡܢ ܩܬܘܟ ܒܣ ܕܡܕܝܢܬܐ ܕܡܪܕܝܢ، ܓܘ ܡܕܝܢܬܐ ܕܡܪܕܝܢ ܘܚܕܪ̈ܘܢܗ ܐܝܬܢ، ܡܨܢ ܐܡܪܢ، ܒܙܘܕܐ ܡܢ 500 ܓܢܬ̈ܐ. ܒܙܘܕܐ ܡܢ 500، ܐܡܘܪ 500 ܗܠ 600 ܓܢܬ̈ܐ. ܒܙܘܕܐ ܡܢ 600 ܓܢܬ̈ܐ ܠܝܬ. ܓܘ ܦܢܝܬܐ ܕܛܘܪ ܥܒܕܝܢ ܩܕ ܝܠܗ ܠܡܕܢܚܐ ܕܡܪܕܝܢ ܘܚܕܪ̈ܘܢܗ، ܐܝܬܢ ܒܘܫ ܪܒܐ. ܐܝܬܢ ܬܡܐ ܒܠܟܐ ܕܚܕ 2000 ܘܦܠܓܐ ܝܢ 3000 ܐܢܫ̈ܐ، ܗܠܒܬ ܓܘ ܩܝܛܐ ܙܝܕܝ. ܡܢ ܣܒܒ ܟܐ ܗܘܝ ܐܬܝܢ̈ܐ ܡܢ Europe، ܡܢ ܐܡܪܝܟܐ، ܡܢ ܐܘܣܬܪܠܝܐ، ܡܢ ܐܣܛܢܒܘܠ، ܟܐ ܐܬܝ ܕܥܪܝ ܠܡܬܘܬ̈ܐ. ܐܝܬܢ ܗܠܒܬ ܒܘܫ ܠܡܕܢܚܐ ܕܛܘܪ ܥܒܕܝܢ، ܐܝܬܢ ܦܢܝܬܐ ܕܒܘܬܢ، ܩܕ ܐܝܬܢ ܓܘܗ ܡܬܘܬ̈ܐ ܕܗܪܒܘܠ ܝܠܗ، ܡܝܪ، ܗܣܢ، ܚܕ ܡܬܐ ܐܚܪܬܐ ܓܙܢܚ. ܐܢ ܐܪܒܥܐ ܡܬܘܬ̈ܐ ܩܕ ܫܘܪܝܐ ܝܢܐ ܒܒܢܝܐ ܡܢ ܫܢܬܐ ܕ2005، ܝܥܢܝ ܫܘܪܝܐ ܝܢܐ ܒܕܝܪܐ ܥܠܝܗܝ. ܗܠܒܬ ܐܢܝ ܪܒܐ ܒܨܘܪ̈ܐ ܐܝܬܠܗܘܢ ܚܝܢ̈ܐ، ܣܗܡܐ ܙܘܕܐ ܟܐ ܕܥܪܝ ܓܘ ܩܝܛܐ ܡܢ Europe، ܟܐ ܐܬܝ ܩܐ ܡܥܒܪܬܐ ܕܥܕܢܐ ܕܩܝܛܐ ܓܘ ܐܬܪܐ ܕܐܒܗ̈ܬܐ ܕܝܗܝ. ܫܒܘܩ ܡܢ ܕܐܢܝ ܬܠܬܐ ܦܢܝܬ̈ܐ ܕܐܡܝܪܝ ܠܝ ܩܐܠܘܟ، ܐܝܬܢ ܕܝܪܒܟܪ، ܓܘ ܕܝܪܒܟܪ ܐܝܬܢ ܚܕ ܚܡܫܐ ܒܝܬܘܝܬ̈ܐ ܐܚܟܝ، ܘܚܕ ܥܘܡܪܐ ܩܕ ܗܠ ܐܕܝܐ ܦܘܠܚܢܐ ܝܠܗ، ܥܘܡܪܐ ܕܡܪܬܝ ܡܪܝܡ، ܘܚܕ ܩܫܐ. ܐܝܬܢ ܙܐ ܡܕܝܢܬܐ ܕܐܠܥܙܝܙ ܝܢ ܐܠܙܝܓ، ܚܪܦܘܬ، ܩܕ ܬܡܐ ܙܐ ܐܝܬܢ ܚܕ ܬܪܝ ܬܠܬܐ ܒܝܬܘܝܬ̈ܐ، ܬܡܐ ܙܐ ܐܝܬܢ ܚܕ ܩܫܐ، ܘܡܕܝܢܬܐ ܕܐܕܝܡܢ ܘܚܕܪ̈ܘܢܗ، ܬܡܐ ܚܕ ܕܢܐ ܡܛܪܢ ܐܝܬܢ. ܠܐ ܝܕܥܚ ܕܘܙܘܬܐ ܟܡܐ ܐܬܘܪ̈ܝܐ ܐܝܬܠܢ ܬܡܐ، ܟܡܐ ܣܘܪ̈ܝܝܐ ܐܝܬܠܢ ܬܡܐ. ܐܝܢܐ ܣܒܒ ܪܒܐ ܡܢܝܗܝ ܡܢ ܒܬܪ ܩܪܡܢ ܦܝܫܐ ܗܘܘ ܡܫܠܡܢ̈ܐ، ܘܛܫܘܐ ܐܬܝ ܠܥܘܡܪܐ. ܚܕܟܡܐ ܡܢܝܗܝ ܬܙܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܐܬܝܐ ܝܢܐ ܩܕ ܡܥܡܕܝ. So، ܐܗܐ ܙܐ ܐܝܬܢ. ܝܥܢܝ ܟܠܢܐܝܬ ܓܘ ܕܐܢܝ ܦܢܝܬ̈ܐ ܕܬܝܡܢܐ ܡܕܢܚܝܐ ܕܬܘܪܟܝܐ، ܡܨܢ ܐܡܪܢܘܟ ܐܝܬܠܢ ܩܘܪܒܐ ܕ5000 ܒܢܝ̈ ܐܘܡܬܢ، 4000 ܗܠ 5000، ܙܘܕܐ ܠܐ، ܗܠܒܬ ܓܘ ܩܝܛܐ ܒܘܫ ܪܒܐ ܗܘܝ. ܕܟܬܘܪ، ܗܠܒܬ ܩܕܡ ܕܐܙܠܚ، ܗܠܒܬ ܚܕ ܡܢܕܝ ܐܢܢܩܝܐ ܝܠܗ ܒܘܬ ܦܠܛܬܐ ܕܒܢܝ̈ ܐܘܡܬܢ ܡܢ ܐܬܪ̈ܘܬܐ ܕܐܒܗ̈ܬܢ، ܒܗܡܙܡܚ ܒܣܗ ܣܗܡܐ ܐܚܪܝܐ ܒܬ ܗܘܐ، ܐܝܢܐ ܚܕ ܡܢܕܝ ܓܪܓ ܒܩܪܢܘܟ، ܗܠܒܬ ܐܝܟ ܒܚܙܝܐ ܝܘܬ ܩܕ ܚܕ ܦܠܫܐ ܓܘܪܐ ܗܘܝܐ ܝܠܗ، ܘܥܣܟܪ ܕܬܘܪܟܝܐ ܥܒܪܐ ܝܠܗ ܓܘ ܥܝܪܩ ܘܦܠܫܐ ܝܠܗ ܡܢ ܕܐܢܝ ܩܘܪܕܝܐ ܕܝܢܐ ܕܪܩܘܒܠ ܕܐܬܪܐ. ܡܘ ܒܫܡܥܐ ܝܘܬ ܡܢ ܐܢܫ̈ܐ ܕܬܘܪܟܝܐ ܒܘܬ ܕܐܗܐ ܦܠܫܐ، ܝܥܢܝ ܣܙܓܘܪܐ ܝܢܐ ܡܢܗ، ܠܐ ܝܢܐ ܣܙܓܘܪܐ؟ ܒܥܝܬ ܠܗ ܕܘܙܘܬܐ، ܠܐ ܝܘܢ ܫܡܝܥܐ ܗܝܟ ܡܢܕܝ ܡܢ ܐܢܫ̈ܐ ܠܐܟܐ، ܒܣ ܕܗܘ ܡܢܕܝ ܕܝܠܗ ܓܝܣܐ ܬܘܪܟܝܐ ܒܥܒܕܐ ܓܘ ܥܝܪܩ ܝܢ ܕܝܠܗ ܒܥܒܕܐ ܓܘ ܣܘܪܝܐ. ܐܢܫ̈ܐ ܕܠܐܟܐ ܣܗܡܐ ܙܘܕܐ ܕܝܗܝ ܝܢܐ ܒܪܚܫܐ ܘܒܐܬܝܐ ܓܘ ܚܝܘܬܐ ܕܓܢܝܗܝ، ܓܘ ܫܘܠܢ̈ܐ ܕܓܢܝܗܝ، ܒܠܝܓܐ ܝܢܐ ܒܚܝܘܬܐ ܕܝܗܝ، ܠܐ ܝܢܐ ܬܚܡܘܢܐ ܒܘܬ ܕܐܢܝ ܡܢܕܝܢ̈ܐ. ܐܢܝ ܩܕ ܝܢܐ ܬܚܡܘܢܐ ܝܢܐ ܩܘܪܕܝܐ ܩܕ ܝܢܐ ܣܢܕܢ̈ܐ ܕܗܘ ܓܒܐ. ܒܣ ܐܢܝ ܒܬ ܡܚܙܝ ܩܕ ܚܕ ܓܘܢܚܐ ܪܒܐ ܓܘܪܐ ܝܠܗ. Okay. ܪܒܐ ܨܦܝܝ. ܘܗܠܒܬ ܩܕ ܝܢܐ ܐܘܡܬܢܝ̈ܐ ܒܬ ܡܚܙܝ ܩܕ ܐܗܐ ܡܢܕܝ ܕܘܙ ܝܠܗ. ܝܥܢܝ ܐܢܝ ܩܕ ܐܘܡܬܢܝ̈ܐ ܬܘܪܟܝܐ ܝܢܐ، ܗܠܒܬ ܒܬ ܐܡܪܝ ܩܕ ܐܗܐ ܝܠܗ ܚܕ ܡܢܕܝ ܨܦܝܝ. ܐܚܢܢ ܐܝܟ ܐܬܘܪ̈ܝܐ، ܒܝܕܥܝܐ ܕܐܚܢܢ ܐܬܘܪ̈ܝܐ ܪܒܐ ܠܐ ܝܘܚ ܐܣܝܪ̈ܐ ܒܐܘܕܠܐ. ܝܥܢܝ ܚܕ ܐܬܘܪܝܐ ܓܘ ܬܘܪܟܝܐ ܒܠܟܐ ܕܠܐ ܝܠܗ ܪܒܐ ܐܣܝܪܐ ܒܚܕ ܐܬܘܪܝܐ ܕܩܕ ܝܠܗ ܓܘ ܥܝܪܩ ܝܢ ܓܘ ܣܘܪܝܐ ܩܕ ܝܕܥ ܐܢܝ ܡܘܕܝ ܝܠܗ ܒܪܝܐ ܒܝܗ. ܐܗܐ ܚܕ ܒܨܘܪܘܬܐ ܝܠܗ ܡܢ ܟܣܠܢ ܐܝܟ ܚܕܐ ܐܘܡܬܐ. ܐܗܐ ܕܐܟܐ subject ܝܠܗ ܗܠܒܬ ܓܪܓ ܗܓܚ ܗܘܐ ܥܠܘܗ. ܐܝܢܐ ܗܠܒܬ ܐܬܢ ܐܝܬ ܗܘܐ ܠܝ ܚܕܐ ܬܦܩܬܐ ܡܢ ܫܬܐܣܢ̈ܐ ܕܦܪܠܡܢ ܕܗܘܐ ܠܗ ܓܘ ܓܪܡܢ ܘܐܬܢ ܫܘܪܟ ܗܘܐ ܠܘܟ ܓܘܗ. ܗܐ. ܪܒܐ ܨܦܝܝ. ܐܗܐ ܦܪܠܡܢ ܕܐܟܝ ܚܙܐ ܠܘܟ؟ ܕܐܟܝ ܝܗܘܐ، ܡܘܕܝ ܝܗܘܐ ܢܝܫܐ ܕܝܘܟܘܢ، ܡܘܕܝ ܝܗܘܐ ܦܠܛܘ، ܡܘܕܝ ܝܗܘܐ؟ ܗܘ ܡܢܕܝ ܕܝܘܢ ܒܚܙܝܐ ܐܢܐ، ܦܠܛ ܠܗ ܚܕ ܟܠܦܐ ܡܢܗ، ܠܐ ܦܠܛ ܠܗ ܚܕ ܡܢܬܝܬܐ so far. ܐܝܟ ܬܪܘܝ ܓܒܢ̈ܐ، ܗܕܝܐ ܬܪܝ ܓܒܢ̈ܐ ܝܠܗ، ܒܥܝܚ ܠܐ ܒܥܝܚ، ܐܗܐ ܡܢܕܝ ܡܕܟܪܚ ܠܗ. ܐܬܢ ܕܐܟܝ ܚܙܝܐ ܠܘܟ ܚܕ ܐܢܫܐ ܡܢ ܐܬܘܪܝܐ، ܕܟܬܘܪ ܝܠܝܦܐ ܡܢ ܬܘܪܟܝܐ، ܦܝܫܬ ܗܘܐ ܟܝܕܐ ܕܐܙܠܬ ܗܘܐ ܠܕܐܗܐ ܦܪܠܡܢ ܘܚܫ ܗܘܐ ܠܘܟ. ܬܚܡܢܬܘܟ ܒܘܬ ܕܐܗܐ ܦܪܠܡܢ ܡܘܕܝ ܝܗܘܐ؟ Okay، ܚܘܫ ܫܪܢ ܡܢ ܫܪܝܬܐ. ܦܩܕ. ܒܪܒܐ ܫܢ̈ܐ ܡܢ ܩܕܡ ܗܕܝܐ، ܐܝܬ ܗܘܐ ܐܗܐ ܬܚܡܢܬܐ ܕܫܬܐܣܬܐ ܕܚܕ ܡܘܬܒܐ ܥܡܡܝܐ ܝܢ ܚܕ مجلس شورى ܝܢ ܚܕ parliament ܬܒܝܠܝܐ ܕܐܬܘܪ̈ܝܐ ܓܘ ܒܪܝܘܬܐ. ܐܝܬ ܗܘܐ ܐܗܐ ܬܚܡܢܬܐ، ܐܝܢܐ ܐܢܐ ܕܪܩܘܒܠ ܝܘܢ ܗܘܐ. ܘܐܢܐ ܕܘܙܘܬܐ ܐܡܪܢܘܟ ܩܕ ܠܐ ܦܠܛܢ ܕܐܗܐ ܓܠܐ، ܗܠ ܐܕܝܐ ܕܪܩܘܒܠ ܝܘܢ. ܩܡܘܕܝ؟ ܡܢ ܣܒܒ ܐܚܢܢ ܐܝܟ ܐܘܡܬܐ ܠܐ ܝܘܚ ܚܙܪ، ܠܐ ܝܘܚ ܦܫܝܠܐ، ܘܐܘܪܚܐ ܕܦܘܠܚܢܐ ܠܐ ܝܠܗ ܒܛܠܒܐ ܩܕ ܗܘܐ ܠܢ ܚܕ ܕܢܐ parliament. ܐܝܢܐ ܚܘܫ ܐܬܢ ܥܠ ܦܪܘܚ. ܦܝܫܢ ܗܘܐ ܟܝܕܐ ܩܕ ܫܪܟܢ ܗܘܐ ܓܘ ܪܒܐ ܡܢ ܓܡܥܝܬ̈ܐ ܘܠܐ ܫܘܪܟ ܠܝ. ܓܘ ܐܡܪܝܟܐ ܘܓܘ ܕܘܟܢ̈ܐ ܐܚܪ̈ܢܐ. ܚܪܬܐ ܓܘ ܕܐܗܐ ܦܪܣܬ ܐܚܪܝܬܐ ܩܕ ܗܘܐ ܠܗ ܓܘ ܐܬܪܐ ܕܐܠܡܢܝܐ، ܓܘ Germany، ܡܕܝܢܬܐ ܕWiesbaden، ܡܢ ܩܕܡ ܚܕܟܡܐ ܝܪ̈ܚܐ، ܡܝܩܪܐ ܣܝܪܘܣ ܝܕܓܪ ܩܐ ܕܝܝ ܟܝܕ ܠܗ، ܘܠܐ ܒܥܐ ܠܝ ܩܕ ܡܚܦܠܢ ܟܕܬܗ، ܩܘܒܠ ܠܝ. ܐܡܝܪܝ، ܐܚܪܢܐ ܚܘܫ ܐܬܢ، ܚܙܢ ܡܘܕܝ ܡܢܕܝܢ̈ܐ ܚܕܬ̈ܐ ܗܘܝܐ ܝܢܐ، ܡܘܕܝ ܬܚܡܢܝܬ̈ܐ ܚܕܬ̈ܐ ܗܘܝܐ ܝܢܐ، ܡܘܕܝ ܓܪܘܒܐ ܝܢܐ ܩܕ ܥܒܕܝ. ܐܚܪܢܐ ܠܐ ܝܠܗ ܡܠܝܢܬܐ ܩܕ ܐܡܪܢ ܕܪܩܘܒܠ ܝܘܢ ܘܗܪ ܕܪܩܘܒܠ ܒܗܘܢ. ܓܪܓ ܚܕܟܐ ܗܘܢ ܦܬܝܚܐ ܩܕ ܩܒܠܢ ܬܚܡܢܝܬ̈ܐ ܘܪ̈ܥܝܢܐ ܕܐܢܝ ܐܢܫ̈ܐ ܘܚܙܢ ܡܘܕܝ ܒܥܝ ܥܒܕܝ. ܐܚܪܢܐ ܐܝܟ ܚܕ ܐܟܕܝܡܝܐ ܗܕܟܐ ܒܛܠܒܐ ܝܠܗ ܡܢܝ ܐܗܘܠ. ܗܠܒܬ ܚܫ ܠܝ ܘܒܕܘܙܘܬܐ ܪܒܐ ܦܫܝܡܢ ܗܘܐ ܒܕܗܘ ܡܢܕܝ ܩܕ ܚܙܐ ܠܝ. ܐܢ ܐܢܫ̈ܐ ܩܕ ܚܘܪܙܐ ܡܪܚܘܛܐ ܗܘܐ، ܝܗܘܐ ܣܗܡܐ ܙܘܕܐ ܓܘܪ̈ܐ ܒܫܢ̈ܐ، ܝܗܘܐ 50 ܫܢ̈ܐ ܘܠܥܠ، ܒܠܟܐ ܕܚܕ ܚܡܫܐ ܐܫܬܐ ܡܢܗ. ܚܕܟܡܐ ܐܢܫ̈ܐ ܠܐ ܒܥܝܢ ܡܕܟܪܢ ܫܡܢ̈ܐ، ܐܡܪܐ ܗܘܐ ܩܐܠܝ ܚܙܝ ܐܢܝ ܐܡܪܬ ܠܗܘܢ dinosaurs ܬܡܐ. Okay؟ ܬܚܡܢܝܬ̈ܐ ܥܬܝܩ̈ܐ، ܬܚܡܢܝܬ̈ܐ ܦܚܠܬܐ، ܚܘܫ ܐܡܪܚ ܬܦܝܢ̈ܐ، ܠܐ ܡܕܒܘܩܐ ܡܢ ܕܐܗܐ ܕܪܐ ܩܕ ܒܚܝܐ ܝܘܚ ܓܘܗ. ܘܚܕܟܡܐ ܐܘܪܚܐ ܕܦܘܠܚܢܐ ܙܐ ܠܐ ܠܚܘܡܐ، ܠܐ ܒܕܒܩܐ ܡܢ ܪܝܙܐ ܕܦܘܠܚܢܐ، ܚܕ ܫܘܬܐܣܐ ܒܛܠܒܐ ܝܠܗ، ܠܐ ܐܚܟܝ ܚܕ parliament. Okay؟ ܗܠܒܬ ܚܙܐ ܠܝ ܩܕ ܐܢܝ ܐܢܫ̈ܐ ܩܕ ܡܪܚܘܛܐ ܗܘܐ ܐܗܐ ܓܡܥܬܐ، ܫܒܘܩ ܡܢ ܡܝܩܪܐ ܣܝܪܘܣ ܗܠܒܬ، ܐܢܝ ܐܚܪ̈ܢܐ ܩܕ ܡܢ Europe ܝܗܘܐ، ܝܗܘܐ ܣܗܡܐ ܙܘܕܐ ܐܝܟ ܕܐܡܝܪܝ ܓܘܪ̈ܐ ܒܫܢ̈ܐ، ܝܗܘܐ ܣܗܡܐ ܙܘܕܐ ܒܠܟܐ ܕܩܪܝܐ ܝܗܘܐ ܓܘ ܥܝܪܩ، ܠܐ ܝܕܥܢ، ܕܘܙܘܬܐ ܐܡܪܢܘܟ، ܐܝܟ ܩܪܝܬܐ ܡܘܕܝ ܐܝܬ ܗܘܐ ܠܗܘܢ، ܐܝܟ business ܡܘܕܝ ܐܝܬ ܗܘܐ ܠܗܘܢ، ܐܝܟ ܚܕ ܦܘܠܚܢܐ ܓܘ ܚܝܘܬܝܗܝ ܡܘܕܝ ܐܝܬ ܗܘܐ ܠܗܘܢ. ܝܥܢܝ ܕܘܙܘܬܐ ܐܚܢܢ ܗܝ ܥܕܢܬܐ ܕܒܥܒܪܐ ܝܘܚ ܓܘ ܫܘܬܐܣ̈ܐ، ܒܥܒܪܐ ܝܘܚ ܓܘ ܫܘܬܦܘܝܬ̈ܐ، ܣܢܝܩܐ ܝܘܚ ܩܕ ܗܘܝ ܠܢ ܐܢܫ̈ܐ ܟܡܝܠܐ ܓܘ ܚܝܘܬܐ ܕܓܢܝܗܝ ܦܪܨܘܦܝܬܐ، ܩܕ ܡܪܚܛܝ ܠܗܘܢ ܐܢܐ ܫܘܠܢ̈ܐ. ܠܐ ܗܘܝ ܚܕܟܡܐ ܐܢܫ̈ܐ ܩܕ ܚܕ ܫܘܠܐ، ܚܕ عمل ܐܚܪܢܐ ܠܝܬ ܠܗܘܢ ܩܕ ܡܩܪܒܝ، ܐܝܬ ܚܪܬܐ ܒܐܬܝ ܒܥܒܕܝ ܚܕ ܡܢܕܝ. ܫܒܘܩ ܡܢ ܕܐܗܐ، ܐܢܐ ܐܝܟ ܕܚܙܐ ܠܝ ܝܗܘܐ ܐܢܫ̈ܐ ܩܕ ܗܘܝܐ ܝܗܘܐ ܒܕܥܒܪ ܗܕܡ̈ܐ ܕܚܕܟܡܐ ܓܒ̈ܐ ܝܢ ܚܕܟܡܐ ܫܘܬܐܣ̈ܐ، ܐܝܢܐ ܝܢ ܗܕܝܐ ܝܢ ܒܪܒܐ ܫܢ̈ܐ ܗܘܝܐ ܝܢܐ ܫܪܝܐ. ܘܝܗܘܐ ܚܕܟܡܐ ܐܢܫ̈ܐ ܚܕܢܝ̈ܐ، ܚܕܟܡܐ ܐܢܫ̈ܐ individuals، ܩܕ ܣܢܕܢ̈ܐ ܡܒܝܘܢܐ ܠܝܬ ܗܘܐ ܠܗܘܢ، ܩܕ ܚܕܟܡܐ ܐܢܫ̈ܐ ܒܪܚܨܐ ܠܝܬ ܗܘܐ ܠܗܘܢ، ܠܐ ܝܗܘܐ ܒܥܒܕܐ ܡܬܠܢܘܬܐ ܩܐ ܐܘܦ ܚܕ ܫܒܘܩ ܡܢ ܓܢܝܗܝ. ܐܝܬܐ ܓܡܘܥܐ ܝܗܘܐ ܐܢܐ ܐܢܫ̈ܐ ܘܐܢܐ ܐܢܫ̈ܐ ܡܢ ܣܝܥܬ̈ܐ ܘܡܢ ܫܘܬܦܘܝܬ̈ܐ ܦܪ̈ܝܫܐ ܕܓܘ ܕܘܢܝܐ ܓܡܘܥܐ ܝܗܘܐ ܡܘܕܠܐ ܐܡܪܐ ܝܗܘܐ ܩܐ ܕܝܗ ܬܝܡܘܢ ܥܒܕܚ ܚܕ ܕܢܐ parliament. ܐܝܬܐ ܚܘܬ parliament ܥܙܝܙܝ. Okay، ܡܝܩܪܐ ܕܟܬܘܪ، ܒܘܩܪܐ، ܩܕܡ ܡܢ ܕܐܙܠܚ ܬܡܡܚ، ܦܚܠܬܐ ܠܩܛܥܬܐ ܕܚܒܪܢܘܟ. ܚܕܟܡܐ ܡܢ ܐܢܫ̈ܐ ܒܐܡܪܐ ܝܢܐ dinosaur، ܝܥܢܝ ܐܢܫ̈ܐ ܓܘܪ̈ܐ ܒܫܢ̈ܐ ܕܝܢܐ ܫܘܪܟܐ. ܟܡܐ ܐܢܫ̈ܐ ܐܝܬ ܗܘܐ ܬܡܐ ܠܬܚܬ ܡܢ 50 ܫܢ̈ܐ ܫܘܪܟܐ؟ ܐܝܟ ܫܪ̈ܟܢܐ ܐܝܬ ܗܘܐ ܪܒܐ. ܐܝܢܐ ܐܝܟ ܡܪܝܙܢ̈ܐ، ܐܝܟ ܡܪܚܛܢ̈ܐ ܕܗܘ ܚܘܪܙܐ، ܠܐ. ܐܝܟ ܡܪܚܛܢ̈ܐ ܕܗܘ ܚܘܪܙܐ، ܟܠܗ ܝܗܘܐ ܐܢܐ ܕܣܬܐ ܩܕ ܒܩܪܝܐ ܝܢܐ ܓܢܗ UCAP. ܩܕ ܗܘ ܣܘܪܐ ܓܘܗ ܝܗܘܐ ܡܝܩܪܐ ܣܝܪܘܣ. Okay. UCAP ܒܪܝܬܗ ܐܝܓܗ ܕܒܪܝܐ ܠܗܘܢ ܚܕ ܡܢܝܗܝ ܣܝܪܘܣ ܝܗܘܐ، ܠܐ ܝܗܘܐ؟ ܗܐ. ܚܕ ܡܢܝܗܝ ܣܝܪܘܣ ܝܗܘܐ، ܘܝܠܕܐ ܕܚܢܐ ܫܡܢ̈ܐ ܠܐ ܒܥܝܚ ܡܕܟܪܚ، ܐܝܬ ܗܘܐ ܡܢ ܫܘܬܐܣ̈ܐ ܓܘ ܐܘܣܬܪܠܝܐ، ܐܝܬ ܗܘܐ ܡܢ ܐܪܡܝܢܝܐ، ܐܝܟ ܕܝܢ ܦܪܡܝܐ، ܐܝܬ ܗܘܐ ܡܢ Sweden، ܐܝܬ ܗܘܐ ܡܢ Germany، ܐܝܬ ܗܘܐ ܡܢ Denmark، ܘܚܕܟܡܐ ܡܢ Europe ܕܝܢܐ ܫܘܪܟܐ. ܡܢ ܐܡܪܝܟܐ ܐܢܐ ܒܚܫܒܢ ܐܚܟܝ ܡܝܩܪܐ ܣܝܪܘܣ ܝܗܘܐ، ܠܐ ܝܗܘܐ؟ ܩܕ ܬܡܐ ܗܕܝܪܐ ܝܗܘܐ، ܗܐ، ܡܦܫܡܢܬܐ ܝܠܗ، ܐܚܟܝ ܡܝܩܪܐ ܣܝܪܘܣ ܐܬܝܐ ܝܗܘܐ. ܐܢܐ ܣܦܝܪܐ ܝܘܢ ܩܕ ܐܢܫ̈ܐ ܐܚܪ̈ܢܐ ܐܬܝ ܗܘܘ ܡܢ ܐܡܪܝܟܐ. ܐܚܟܝ ܡܒܝܘܢܐ ܩܕ ܓܡܥܬܐ ܥܒܝܕܐ ܗܘܐ ܬܡܐ ܙܘܕܐ ܩܐ ܐܢܫ̈ܐ ܕEurope. ܐܝܬ ܡܓܕ، ܐܝܟ ܕܦܘܪܡܝ ܠܢ، ܣܒܒ ܟܝܬܐ ܐܬܝܬܐ ܝܗܘܐ ܩܐܠܢ ܕܐ. ܐܝܟ ܕܦܘܪܡܝ ܠܢ ܩܕ ܐܗܐ ܦܪܠܡܢ ܗܠܐ ܒܚܫܒܢ ܐܬܢ ܓܘ ܟܢܘܫܝܐ ܕܒܪܝܘܬܐ ܕܗܘܐ ܠܗ ܓܘ ܫܝܟܓܘ ܗܘܝܐ ܝܬ ܗܘܐ. ܐܢ ܠܐ ܝܘܢ ܒܓܠܛܐ، ܗܝ ܥܕܢܬܐ ܕpresent ܥܒܕ ܠܗܘܢ ܬܪܝ ܫܘܬܐܣ̈ܐ ܩܕ ܥܒܕܐ ܝܢܐ ܦܪܠܡܢ ܩܘܪܒܐ ܥܕܢܐ. ܚܕ ܡܢܗ ܝܗܘܐ ܡܝܩܪܐ ܣܝܪܘܣ، ܘܝܗܘܐ ܝܠܐ ܐܚܪܢܐ ܡܢܗ، ܡܝܩܪܐ ܟܪܠܘ ܓܢܓܝ ܝܗܘܐ، ܘܡܝܩܪܐ ܒܪܘܢܐ ܕܝܘܢܬܢ ܒܝܬ ܟܘܠܝܐ، ܘܡܝܩܪܬܐ ܪܡܝܢܐ، ܐܢܝ ܬܡܐ ܝܗܘܐ present ܥܒܝܕܐ ܠܗܘܢ ܐܗܐ. ܗܠ ܗܕܟ ܗܝ ܥܕܢܬܐ ܟܝܕܐ ܝܗܘܐ ܪܒܐ ܡܢ ܫܘܬܐܣ̈ܐ ܘܓܒ̈ܐ، ܡܢ ܙܘܥܐ ܐܬܝܐ ܝܗܘܐ ܬܡܐ ܡܫܡܘܥܐ ܝܗܘܐ ܠܢܝܫܐ ܕܐܢܝ. ܐܝܢܐ ܐܝܓܗ ܕܝܘܪܘܦ ܐܝܟ ܕܦܘܪܡܝ ܠܝ ܐܡܝܪܗܘܢ ܒܥܝܚ ܥܒܕܚ ܚܕ ܦܪܠܡܢ. ܗܠܒܬ ܐܗܐ ܡܢܕܝ ܐܢܐ ܡܓܠܕܐ ܒܝܕܥܝܐ ܝܘܢ ܘܐܝܬ ܗܘܐ ܪܒܐ ܐܢܫ̈ܐ ܩܕ ܗܝܪܐ ܗܘܐ ܓܘ ܕܐܗܐ. ܐܬܐ ܠܗܘܢ ܩܕ ܚܘܝܕ ܠܗܘܢ ܩܕ ܐܗܐ ܦܪܠܡܢ ܕܝܗܘܐ ܗܘܝܐ ܠܐܟܐ ܓܘ ܐܡܪܝܟܐ، ܘܡܢ ܦܪܠܡܢ ܝܘܪܘܦ، ܡܢ ܐܢܫ̈ܐ ܕܝܘܪܘܦ ܡܚܠܝܬܐ، ܫܘܬܐܣ̈ܐ ܕܝܘܪܘܦ ܣܙܓܪܝ ܩܕ ܥܒܕܝ ܚܕ ܓܡܥܝܬܐ ܐܡܪܚ ܠܗ، ܠܐ ܐܡܪܢ ܚܕ ܡܢܕܝ ܐܚܪܢܐ. ܗܕܝܐ ܐܗܐ ܐܝܓܗ ܕܗܘܐ ܠܗ ܓܡܥ ܠܗܘܢ ܐܢܝ، ܩܨܬ ܐܝܟ ܕܦܘܪܡܝ ܠܝ ܐܢܐ agenda ܠܝܬ ܗܘܐ. ܕܘܣ ܝܠܗ ܝܢ ܠܐ؟ ܐܝܟ ܕܐܡܪܢ ܗܘܐ ܐܗܐ، ܗܐ. Agenda ܠܝܬ ܗܘܐ. Agenda ܐܡܪܐ ܝܗܘܐ ܩܕ ܐܚܪܢܐ ܐܡܪܢ ܩܕ ܗܘ ܝܘܡܐ ܕܡܛܐ ܠܝ ܝܗܘܐ ܝܘܡܐ ܕܩܕܡ ܓܡܥܬܐ ܫܪܝ ܝܗܘܐ، ܘܝܬܝܒܐ ܝܗܘܐ ܓܘ ܕܗܘ ܐܘܢܐ ܘܪܩܐ ܩܪܩܘܙܐ، ܫܡܢ̈ܐ ܕܐܢܫ̈ܐ ܒܟܬܒܐ، ܥܒܕܐ badges ܘܐܢܐ ܡܢܕܝܢ̈ܐ. ܚܙܐ ܠܝ ܩܕ ܣܗܡܐ ܙܘܕܐ ܕܡܢܕܝܢ̈ܐ ܕܐܝܬ ܗܘܐ ܠܗܘܢ ܟܬܝܒܐ ܒܠܫܢܐ ܥܪܒܝܐ ܝܗܘܐ. ܝܥܢܝ ܨܠܡܢ ܒܥܝ ܥܒܕܝ ܚܕ parliament ܩܐ ܐܬܘܪ̈ܝܐ ܡܢ ܟܠܗ ܕܘܢܝܐ، ܟܠܗ ܫܢ̈ܐ، ܝܥܢܝ ܟܠܗ ܫܢ̈ܐ، ܟܠܗ ܡܪܗܛܐ ܕܚܝܘܬܐ، ܡܢ ܓܘܢܩ̈ܐ ܠܐܢܫ̈ܐ ܓܘܪ̈ܐ، ܐܝܢܐ ܐܚܟܝ ܟܬܝܒ̈ܬܐ ܝܗܘܘ ܒܠܫܢܐ ܥܪܒܝܐ. ܠܝܬ ܗܘܐ ܠܗܘܢ ܡܢܕܝܢ̈ܐ ܟܬܝܒܐ ܒܠܫܢܐ ܣܘܪܬ، ܚܕ ܡܢܕܝ ܒܠܫܢܐ ܕEnglish ܙܐ ܠܝܬ ܗܘܐ. ܐܢܐ ܨܦܝܝ ܝܕܥܢ ܩܪܢ ܠܫܢܐ ܕܥܪܒܝܬ، ܩܐ ܕܝܝ ܠܐ ܝܗܘܐ ܚܕ ܟܬܪܐ، ܐܝܢܐ ܩܐ ܐܢܫ̈ܐ ܐܚܪ̈ܢܐ ܝܗܘܐ. Agenda ܠܝܬ ܗܘܐ ܠܗܘܢ، ܝܥܢܝ ܚܕ program ܚܘܫ ܐܡܪܚ، ܩܐ ܕܐܢܝ ܬܪܝ ܝܘܡܢ̈ܐ ܩܕ ܓܡܥܬܐ ܒܬ ܫܩܠܐ ܗܘܐ ܫܘܦܐ ܠܝܬ ܗܘܐ. ܐܝܡܢ ܒܬ ܗܘܐ break، ܐܝܡܢ ܒܬ ܗܘܝ ܗܡܙܡܝܬ̈ܐ، ܐܝܡܢ ܒܬ ܗܘܝ ܦܪ̈ܫܝܬܐ، ܐܝܡܢ ܒܬ ܗܘܝ ܕܘܪܫܐ ܥܡ ܐܘܕܠܐ، ܠܝܬ ܗܘܐ، ܠܝܬ ܗܘܐ. Okay؟ ܝܗܘܐ ܚܕ ܡܢܕܝ ܪܒܐ ܪܦܝܐ، ܚܕ ܡܢܕܝ ܪܒܐ loose. Okay؟ ܩܕ ܗܝ ܥܕܢܬܐ ܕܚܫ ܠܢ، ܐܡܝܪܗܘܢ ܩܐ ܕܝܢ، ܘܒܬ ܗܘܐ ܐܚܪܢܐ، ܚܙܚ ܩܘܕܡܐ ܕܐܟܝ ܒܬ ܗܘܝ ܡܢܕܝܢ̈ܐ ܘܝܘܡܢ̈ܐ ܡܪܝܙܚ ܠܗܘܢ ܠܦܘܬ ܕܐܟܝ ܐܗܘܠܬܐ ܒܬ ܡܚܙܝ ܝܢ ܒܬ ܐܙܠܝ ܠܩܕܡܐ. Okay، ܪܒܐ ܨܦܝܝ. ܝܥܢܝ، ܝܘܡܐ ܩܕܡܝܐ ܕܓܡܥܬܐ، ܐܝܬ ܗܘܐ ܗܡܙܡܝܬ̈ܐ ܪܒܐ. ܗܡܙܡܝܬ̈ܐ ܪܒܐ، ܘܣܗܡܐ ܙܘܕܐ ܕܝܗ ܠܐ ܝܗܘܐ ܠܙܡ. ܩܡ ܠܗ ܚܕ ܫܘܬܐܣܐ، ܝܗܒ ܠܗ ܚܕ ܗܡܙܡܬܐ، ܡܘܩܪܒ ܠܗ ܩܘܒܠܛܝܒܘܬܐ ܡܢ ܡܗܕܪܢܐ ܕܓܡܥܬܐ، ܝܢ ܡܪܝܙܢܐ ܕܟܢܘܫܝܐ، ܗܘܝܬܘܢ ܒܣܝܡܐ ܪܒܐ. ܐܝܬ ܟܠܗ ܗܪ ܗܘ ܡܢܕܝ ܒܐܡܪܐ ܝܗܘܐ. ܐܝܢܐ ܡܘܕܝ، ܩܐ ܒܘܬ ܚܛܪ ܕܐܡܪܝ ܦܠܢ ܩܝܡܐ ܝܠܗ ܗܘܡܙܡܐ ܡܢ ܦܠܢ ܫܘܬܐܣܐ، ܒܝܗܒܐ ܫܘܦܐ ܩܕ ܐܬܝ ܘܗܡܙܡ ܗܘܐ. ܕܘܙܘܬܐ ܐܡܪܢܘܟ، ܚܕܐ ܗܡܙܡܬܐ ܐܝܬ ܗܘܐ ܒܠܫܢܐ ܕEnglish، ܚܕܟܐ ܝܪܝܟܐ ܝܗܘܐ، ܝܪܝܟܬܐ ܝܗܘܐ ܗܝ ܗܡܙܡܬܐ، ܝܗܘܐ ܕܡܠܦܢܐ عبد المسيح ܒܪ ܐܒܪܗܡ، ܩܕ ܝܠܗ ܡܢ ܐܬܪܐ ܕܐܠܡܢܝܐ، ܘܝܠܗ ܚܕ ܡܢ intellectuals ܕܝܢ ܓܘ ܐܬܪܐ ܕܐܠܡܢܝܐ ܘGermany. ܩܡ ܠܗ ܗܘܡܙܡ ܠܗ، ܕܘܙܘܬܐ ܐܚܟܝ ܗܘ ܡܢܕܝ ܕܗܘ ܐܡܝܪܗ ܝܗܘܐ ܚܕ ܡܢܕܝ ܡܪܐ ܕܝܘܬܪܢܐ. ܐܚܟܝ ܪܒܐ ܦܫܡܢ ܩܕ ܣܗܡܐ ܙܘܕܐ ܕܐܢܝ ܐܢܫ̈ܐ ܩܕ ܬܡܐ ܝܗܘܘ، ܠܐ ܦܪܡܝ ܠܫܢܐ ܕEnglish، ܐܝܬ ܠܐ ܝܗܘܘ ܒܡܨܝܐ ܩܕ ܦܪܡܝ ܗܘܘ ܐܢܝ ܐܢܫ̈ܐ ܡܘܕܝ ܗܘܐ ܓܪܘܒܐ ܕܐܡܪ ܠܗܘܢ. Okay؟ ܨܠܡܢ، ܓܘ ܕܐܗܐ ܕܘܢܝܐ ܕܐܕܝܘܡ ܕܐܕܝܐ، ܚܕ ܠܫܢܐ international، ܚܕ ܠܫܢܐ ܬܒܝܠܝܐ ܐܝܟ ܠܫܢܐ ܕEnglish ܠܐ ܝܢܐ ܒܝܕܥܝܐ. ܣܗܡܐ ܙܘܕܐ ܕܐܢܝ ܐܢܫ̈ܐ ܩܕ ܝܬܝܒܐ ܗܘܘ ܬܡܐ. ܐܢܐ ܚܘܫ ܐܡܪܘܟ ܡܘܕܝ ܦܨܠܬ ܐܢܫ̈ܐ ܐܬܝܐ ܗܘܘ ܩܕ ܚܕܪܝ ܗܘܘ ܐܗܐ ܓܡܥܬܐ، ܝܢ ܩܪܩܙܝ ܗܘܘ ܐܗܐ ܓܡܥܬܐ. والحاصل، ܝܘܡܐ ܩܕܡܝܐ ܝܗܘܐ ܐܚܟܝ ܗܡܙܡܝܬ̈ܐ، ܐܡܝܪܗܘܢ ܝܘܡܐ ܕܬܪܝ ܒܗܡܙܡܚ ܒܣ ܕܐܢ ܩܛܝܬ̈ܐ ܕܗܘܐ ܠܗܘܢ ܓܘ ܓܡܥܬܐ ܕܐܪܡܝܢܝܐ ܘܕܪܫܚ ܠܗܘܢ، ܘܚܪܬܐ ܐܚܪܢܐ ܐܢܫ̈ܐ ܒܣܦܪܐ ܝܗܘܘ ܐܚܟܝ ܩܕ ܚܕ ܣܝܥܬܐ ܦܝܫܐ ܗܘܐ ܦܪܝܫܬܐ ܩܕ ܩܐ ܓܡܥܬܐ ܕܐܬܝܐ ܫܪܝ ܡܪܝܘܙܐ، ܐܝܢܐ ܩܕ ܫܪܝ ܦܠܚܐ ܥܠ ܕܐܗܐ ܬܚܡܢܬܐ ܕparliament. ܝܘܡܐ ܕܬܪܝ ܡܢܕܪܫ ܗܘܐ ܠܗܘܢ ܗܡܙܡܝܬ̈ܐ ܝܪ̈ܝܟܐ، ܐܝܬ ܐܗܐ ܥܕܢܐ ܡܢ ܕܐܗܐ ܣܝܥܬܐ ܕUCAP، ܐܝܬ ܐܢܫ̈ܐ ܫܘܪܐ ܠܗܘܢ ܒܣܩܕܐ. ܝܥܢܝ، ܐܝܬ ܗܘܐ ܚܕ ܐܢܫܐ ܩܕ ܐܬܝܐ ܗܘܐ ܡܢ ܕܘܒܝ، ܘܪܡ ܠܗ ܐܝܕܗ ܐܡܝܪܗ ܐܢ ܒܣܡܐ ܠܘܟܘܢ ܐܚܢܢ ܠܐ ܝܘܚ ܐܬܝܐ ܠܐܟܐ ܩܕ ܫܡܥܚ ܗܡܙܡܝܬ̈ܐ، ܬܡܠ ܟܠܗ ܝܘܡܐ ܗܡܙܡܝܬ̈ܐ ܝܗܘܐ، ܟܠܗ ܝܘܡܐ ܡܡܠܠܐ ܝܗܘܐ، ܐܕܝܘܡ ܙܐ ܠܐ ܒܥܝܚ ܫܡܥܚ ܡܡܠܠܐ. ܡܘܪܘܢ ܠܗ agenda ܕܝܘܟܘܢ، ܣܒܒ ܚܕ program ܠܝܬܢ ܓܘ ܐܝܕܢ، ܡܘܪܘܢ ܠܗ agenda ܕܝܘܟܘܢ، ܐܢ ܡܢܕܝܢ̈ܐ ܕܩܕ ܓܪܓ ܩܛܥܚ ܠܗܘܢ ܚܘܫ ܩܛܥܚ ܠܗܘܢ، ܠܐ ܫܩܘܠܘܢ ܡܢ ܥܕܢܢ، ܕܘܬܘܢ ܡܘܝܢ ܡܢ ܡܐܝܟܐ ܕܝܘܚ ܐܬܝܐ ܗܠ ܠܐܟܐ. ܝܥܢܝ ܐܢ ܒܣܡܐ ܠܘܟܘܢ، ܥܕܢܢ ܠܐ ܡܘܪܝܬܘܢ ܠܗ ܚܘܪܝ. ܝܥܢܝ ܐܚܟܝ ܗܡܙܡܬܝ ܥܒܕܢܗ ܟܪܝܬܐ، ܠܐ ܝܗܘܐ ܡܘܪܝܙܐ. ܠܐ ܝܗܘܐ ܡܘܪܝܙܐ ܘܠܝܬ ܗܘܐ ܠܗܘܢ ܪܝܙܐ. ܝܥܢܝ ܐܢܐ ܓܡܥܝܬ̈ܐ ܠܐ ܝܗܘܐ ܡܢܬܝܢ̈ܐ، ܐܡܪܚ ܠܗ ܒܐܘܪܚܐ ܕܘܙ. ܒܐܘܪܚܐ ܕܘܙ ܘܟܪܝܬܐ ܘܚܠܝܬܐ، ܠܐ، ܠܐ ܝܗܘܐ ܡܢܬܝܢ̈ܐ. ܪܒܐ ܨܦܝܝ. ܗܕܝܐ ܐܢܐ ܒܚܫܒܢ ܐܢܬ ܝܕܥܬ ܩܕ ܚܕ ܒܘܝܢܐ ܦܝܫܐ ܝܢܐ ܦܘܠܛܐ، ܩܕ 2021 ܒܬ ܗܘܝ ܓܡܥܝܬ̈ܐ ܐܚܪ̈ܢܐ ܗܪ ܒܘܬ ܕܐܗܐ ܡܠܘܐܐ ܝܢ ܒܘܬ ܫܬܐܣܬܐ ܕܦܪܠܡܢ. ܬܚܡܢܬܘܟ، ܫܬܐܣܬܐ ܕܦܪܠܡܢ ܟܠ ܓܒܐ ܕܐܬܐ ܥܒܕ ܠܗ ܕܘܙ ܝܠܗ ܝܢ ܠܐ؟ ܬܚܡܢܬܐ ܕܝܘܟ. ܐܚܪܢܐ ܐܢܐ ܝܘܡܐ ܐܚܪܝܐ ܓܡܥܬܐ، ܛܠܒ ܠܝ ܩܕ ܚܕܟܡܐ ܥܕܢܐ ܦܝܫܐ ܝܗܒܠܬܐ ܩܐܠܝ ܩܕ ܡܩܪܒܢ ܬܚܡܢܝܬ̈ܝ ܩܐ ܕܐܢܝ ܐܢܫ̈ܐ ܩܕ ܝܗܘܐ ܗܕܝܪ̈ܐ ܬܡܐ. ܘܩܡ ܠܝ ܗܘܡܙܡ ܠܝ ܚܕ 5 دقيقة، ܒܠܟܐ 10 دقيقة، ܚܕ ܡܢܕܝ ܪܒܐ ܟܪܝܐ. ܐܡܪܝ ܩܕ ܕܘܙܘܬܐ ܐܚܢܢ ܐܬܝܚ ܠܐܟܐ، ܚܕ ܫܘܠܐ ܕܗܒܣܘܬܐ ܒܚܕܪܐ ܝܘܚ، ܚܕ ܫܘܠܐ ܗܒܣ ܝܘܚ ܒܥܒܕܐ. ܡܢ ܣܒܒ ܠܐ ܝܘܚ ܗܙܪ ܩܕ ܗܘܐ ܠܢ ܚܕ parliament. Parliament ܩܐ ܡܢܝ؟ Parliament ܩܐ ܐܬܘܪ̈ܝܐ. ܐܝܢܐ ܐܬܘܪ̈ܝܐ ܐܝܟܐ ܝܢܐ؟ ܡܢ ܓܒܐ ܕܟܠ ܚܕ ܬܚܡܢ ܓܘ ܕܗܝ ܕܘܟܬܐ ܕܝܠܗ ܒܚܝܐ، ܕܐܟܝ ܡܨܐ ܒܢܝ ܠܗ ܗܘ ܐܬܘܪܝܐ، ܒܢܝ ܠܗ، ܚܠܩ ܠܗ. ܝܥܢܝ ܐܝܟ ܓܘܫܡܐ ܐܝܬ، ܐܝܢܐ ܐܝܟ ܪܒܐ ܒܨܘܪܐ ܐܝܬ. ܘܐܝܟ ܡܨܝܬܐ ܪܒܐ ܒܨܘܪܐ ܝܢܐ. ܓܪܓ ܐܗܐ ܐܬܘܪܝܐ ܩܕ ܝܠܗ ܒܚܝܐ ܓܘ ܐܪܒܥܐ ܦܢܝܬ̈ܐ ܕܕܘܢܝܐ، ܟܟܒܢܚ ܠܗ ܒܗܘܢܐ، ܒܝܘܠܦܢܐ، ܒܙܘܙܐ، ܒܟܠܗ ܐܢ ܐܣܛܘܟܣ̈ܐ ܩܕ ܠܙܡ ܝܢܐ ܩܕ ܗܘܐ ܐܣܝܪܐ ܒܕܗܝ ܐܬܘܪܝܘܬܗ، ܗܘܐ ܡܗܘܡܢܐ ܒܕܗܝ ܐܬܘܪܝܘܬܗ، ܘܦܠܚܐ ܩܕ ܗܝ ܥܕܢܬܐ ܡܨܚ ܒܪܚ ܚܕ ܕܢܐ parliament. ܐܢܐ ܬܚܡܢܬܝ ܝܗܘܐ ܐܗܐ، ܝܗܘܐ ܩܕ ܐܚܢܢ ܓܘ ܟܠ ܩܘܒܘܚܬܐ ܩܕ ܒܚܝܐ ܝܘܚ ܓܘܗ، ܓܪܓ ܦܠܚܚ ܩܐ ܕܐܢܝ ܐܢܫ̈ܐ ܩܕ ܝܢܐ ܚܕܪ̈ܘܢܢ. ܓܪܓ ܫܪܚ ܡܩܪܘܒܐ ܩܐܠܝܗܝ ܚܕܡܬܐ. Okay؟ ܪܒܐ ܐܢܫ̈ܐ ܝܐܡܪܝ ܐܬܘܪܝܘܬܐ ܠܐ ܡܐܟܠܐ ܠܚܡܐ. ܪܒܐ ܐܢܫ̈ܐ ܝܐܡܪܝ ܩܡܘ ܐܚܢܢ ܓܪܓ ܗܘܚ ܡܗܘܡܢ̈ܐ ܩܐ ܐܬܘܪܝܘܬܐ، ܗܝ ܥܕܢܬܐ ܕܐܬܘܪܝܘܬܐ ܩܐ ܕܝܢ ܚܕ ܡܢܕܝ ܠܐ ܝܠܗ ܡܩܪܘܒܐ. ܕܘܙ ܝܠܗ ܝܢ ܠܐ؟ ܕܡܓܕ ܐܗܐ ܐܬܘܪܝܘܬܐ، ܐܬܘܪ ܠܐ ܝܠܗ ܚܕ ܐܬܪܐ ܩܕ ܚܡܐ ܝܗܒܠ ܚܕ ܝܘܬܪܢܐ ܩܐ ܐܢܫ̈ܐ ܐܚܪ̈ܢܐ. ܐܝܢܐ ܐܚܢܢ ܗܘܝ ܗܘܐ ܠܢ ܚܕ ܪܫܢܘܬܐ، ܘܚܕ ܐܚܪܬܐ ܒܬ ܐܡܪܢ ܩܕܡ ܥܕܢܐ ܗܘܡܙܡܚ، ܐܢ ܗܘܝ ܗܘܐ ܠܢ ܪܫܢܘܬܐ، ܗܝ ܥܕܢܬܐ ܗܝ ܪܫܢܘܬܐ ܒܠܒܠܐ ܗܘܐ ܠܗܘܢ ܐܢ ܡܢܕܝܢ̈ܐ ܕܒܥܝܬ. ܚܕ ܡܢܝܗܝ، ܚܫܘܒ ܐܚܢܢ ܐܢܫ̈ܐ ܕܝܢ ܦܠܛܐ ܝܢܐ ܡܢ ܐܬܪܐ، ܕܘܙ ܝܠܗ ܝܢ ܠܐ؟ ܒܐܠܦ̈ܐ. ܘܐܢ ܐܢܫ̈ܐ ܕܝܢܐ ܦܠܛܐ ܕܐ ܗܡ ܡܢ ܥܠܝ، ܐܢ ܗܘܝ ܗܘܐ ܠܗܘܢ ܫܘܠܢ̈ܐ ܨܦܝܝ، ܝܢ ܫܘܠܢ̈ܐ ܕܚܡܝ ܗܘܐ ܠܗܘܢ ܦܡܝܠܝ ܕܝܗ، ܠܐ ܦܠܛܝ ܗܘܘ. ܣܒܒ ܦܠܛܐ ܡܢ ܬܡܐ ܪܙܘܠܐ ܝܢܐ ܓܘ ܐܬܪ̈ܘܬܐ ܐܚܪ̈ܢܐ ܗܠ ܐܝܓܗ ܕܝܢܐ ܡܛܝܐ، ܐܢ ܕܝܢܐ ܡܛܝܐ، ܐܡܪܚ ܐܘܣܬܪܠܝܐ ܝܢ ܝܘܪܘܦ ܝܢ ܐܡܪܝܟܐ. ܐܝܢܐ ܡܐܟ ܕܐܡܪܝ ܪܙܘܠܐ ܝܢܐ ܡܣܟܢ̈ܐ ܓܘ ܠܒܢܢ ܝܢ ܓܘ ܬܘܪܟܝܐ ܝܢ ܓܘ ܣܘܪܝܐ ܝܢ ܓܘ Jordan. ܕܡܓܕ ܐܢܝ ܠܐ ܦܠܛܝ ܗܘܘ ܐܢ ܐܚܢܢ ܗܘܝ ܗܘܐ ܠܢ ܚܕ ܪܫܢܘܬܐ ܕܚܡܚ ܗܘܐ ܠܗܘܢ ܐܢܝ ܐܢܫ̈ܐ ܒܗܝܪܬܐ. ܣܙܓܘܪܐ ܡܢܘܟ ܡܝܩܪܐ ܕܝܘܝܕ. ܦܚܕ، ܐܢܐ ܬܚܡܢܬܝ ܐܗܐ ܝܠܗ. ܬܚܡܢܬܝ ܝܠܗ ܩܕ ܪܫܢܘܬܐ ܐܝܡܢ ܒܗܘܝܐ، ܗܝ ܥܕܢܬܐ ܕܐܚܢܢ ܐܝܟ ܣܘܪ̈ܝܐ، ܐܝܟ ܐܬܘܪ̈ܝܐ، ܡܨܚ ܡܪܝܙܚ ܠܗ ܓܢܢ ܒܚܕ ܐܘܪܚܐ، ܩܕ ܡܨܚ ܫܒܩܚ ܒܢܝ̈ ܐܘܡܬܢ ܦܝܫܝ ܓܘ ܐܬܪܐ ܘܠܐ ܦܠܛܝ ܘܡܢܬܝ، ܘܐܢ ܐܢܫ̈ܐ ܕܐܝܬܠܢ ܩܕ ܝܢܐ ܒܚܝܐ ܓܘ ܓܠܘܬܐ ܙܐ ܩܕ ܡܢܬܝ ܘܠܐ ܦܫܪܝ ܓܘ ܢܘܟܪ̈ܝܐ، ܗܝ ܥܕܢܬܐ ܒܬ ܗܘܐ ܠܢ ܗܘ ܚܝܠܐ ܘܗܘ legitimacy ܩܕ ܡܨܚ ܒܪܚ ܚܕ ܥܕܢܐ ܪܫܢܘܬܐ ܩܕ ܗܘܝܐ ܬܒܝܠܝܬܐ. ܐܢܐ ܬܚܡܢܬܝ ܦܩܕ، ܐܝܢܐ ܗܠܒܬ ܠܐܟܐ ܐܢܐ ܕܚܕܟܡܐ ܠܐ ܝܘܢ ܣܙܓܘܪܐ، ܣܒܒ ܐܢ ܐܢܫ̈ܐ ܕܒܥܝܬ ܚܡܬ ܠܗܘܢ ܬܡܐ ܓܪܓ ܒܚܕ ܐܘܪܚܐ ܗܝܪܬ ܠܗܘܢ ܩܕ ܦܝܫܝ. ܘܐܝܟ individual، ܝܥܢܝ ܐܢܐ ܚܕ ܒܢܫܐ ܠܐ ܡܨܢ ܥܒܕܢ ܗܝܟ. ܐܢܐ ܠܐ ܝܘܢ ܐܡܝܪܐ ܦܪܠܡܢ، ܐܢܐ ܠܐ ܡܚܠܝܬܐ. ܗܘܐ ܠܗ ܥܣܟܪ، ܠܐ ܗܘܐ ܠܗ ܟܣܦܐ، ܕܐܟܝ ܒܬ ܫܒܩ ܠܗܘܢ ܐܢܫ̈ܐ ܩܕ ܦܝܫܝ ܓܘ ܐܬܪܐ؟ ܦܪܠܡܢ ܐܚܟܝ ܒܬ ܗܘܐ ܒܫܡܐ. ܠܐ، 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 ܐܢܐ ܠܐ ܝܘܢ ܡܢ ܦܪܠܡܢ، ܡܚܠܝܬܐ. دكتور، ܐܢܐ ܠܐ ܝܘܢ ܡܢ ܦܪܠܡܢ. ܪܫܢܘܬܐ ܝܢܐ ܩܐ ܥܕܬ̈ܐ ܕܓܢܝܗܝ، ܡܚܠܝܬܐ. ܗܝ ܥܕܢܬܐ ܕܥܕܬ̈ܐ ܩܕ ܝܢܐ ܐܢܐ 2000 ܫܢ̈ܐ ܒܪܚܛܐ، ܒܦܠܚܐ ܓܘ ܕܘܢܝܐ ܘܓܘ ܡܠܬ ܕܝܢ، ܗܝ ܥܕܢܬܐ ܕܥܕܬ̈ܐ ܠܐ ܝܢܐ ܡܨܝܐ ܩܕ ܚܡܝ ܐܢܫ̈ܐ ܓܘ ܐܬܪܐ، ܩܕ ܐܢ ܥܘܡܪ̈ܢܐ ܕܝܢܐ ܓܘ ܐܬܪܐ ܡܠܝ ܠܗܘܢ، ܩܕ ܐܢ ܩܫ̈ܐ ܩܕ ܝܢܐ ܒܣܝܡ̈ܐ ܩܕ ܚܕܡܝ ܩܐ ܐܢܫ̈ܐ ܕܐܬܪܐ ܫܒܩܝ ܠܗܘܢ ܬܡܐ ܠܐ ܦܠܛܝ ܠܓܠܘܬܐ، ܗܝ ܥܕܢܬܐ ܕܐܢ ܥܘܡܪ̈ܢܐ ܠܝܬ ܠܗܘܢ ܚܕ ܚܝܠܐ. ܝܥܢܝ ܕܐܟܝ ܒܚܫܒܬ ܩܘܕܡܐ ܒܪܚ ܚܕ ܥܕܢܐ ܦܪܠܡܢ ܡܨܐ ܐܝܟ ܪܘܒܐ ܕܐܢܐ ܥܘܡܪ̈ܢܐ ܕܩܕ ܝܢܐ ܥܒܕܐ؟ ܐܢܐ ܣܙܓܘܪܐ ܡܢܘܟ، ܐܢܐ ܠܐ ܝܘܢ ܡܢ ܦܪܠܡܢ. ܐܢܐ ܠܐ ܝܘܢ ܡܢ ܦܪܠܡܢ. ܐܢܐ ܒܟܠ ܫܘܬܐܣܐ ܕܗܘܐ ܚܡܝܬܐ ܕܒܢܝ̈ ܐܘܡܬܢ ܝܢ ܝܣܪܢ ܒܐܘܚܕܠܐ ܟܠܢ، ܓܒܢ، ܫܘܬܐܣܢ، ܥܕܬܬܢ. ܐܢܐ ܡܢ ܕܐܢ ܠܐ ܝܘܢ ܦܪܠܡܢ ܕܥܒܕܚ ܚܕ ܕܘܟܬܐ ܕܘܣ ܝܘܬ. ܐܢܐ ܦܪܠܡܢ ܐܝܟܐ ܕܥܒܕܝ ܠܗ ܚܘܫ ܥܒܕܝ ܠܗ ܒܚܝܠܐ ܕܐܠܗܐ ܗܘܝ ܡܢܬܝܢ̈ܐ، ܐܝܢܐ ܚܕ ܡܢܕܝ ܠܐ ܥܒܕ ܩܐ ܐܘܡܬܢ، ܐܗܐ ܣܙܓܘܪܐ ܡܢܘܟ ܓܘ 100%. ܐܝܢܐ ܓܪܓ ܗܘܐ ܠܢ ܚܕ ܝܣܘܪܐ ܐܚܢܝ ܥܡ ܐܘܚܕܠܐ ܩܕ ܗܝܪܚ ܐܢ ܐܢܫ̈ܐ ܡܣܟܢ̈ܐ ܕܝܢܐ ܬܡܐ، ܕܒܥܝ ܙܪܥܝ، ܕܒܥܝ ܦܠܚܝ، ܕܒܥܝ ܡܚܝ family ܕܝܗܝ. ܚܙܝ، ܐܢ ܐܬܪ̈ܘܬܐ ܠܐ ܝܗܘܐ ܚܪܒܐ ܐܢ ܗܘܝ ܗܘܐ ܠܢ ܚܝܘܬܐ ܐܝܟ ܐܢܫ̈ܐ، ܐܝܟ ܕܐܡܪܝ ܠܗ citizenship, first citizenship، ܠܐ second citizenship. ܐܢܐ ܡܢܕܝܢ̈ܐ ܟܠܝܗܝ ܐܢܐ ܣܙܓܘܪܐ ܝܘܢ ܡܢܘܟ، ܐܝܢܐ ܠܐ ܓܪܓ ܗܘܐ ܠܢ ܐܚܢܝ ܚܕ ܗܝܪܬܐ، ܡܬܚ ܚܕ ܚܝܠܐ ܥܠ ܚܘܟܡܐ ܝܢ ܐܢܫ̈ܐ ܐܚܪ̈ܢܐ ܬܡܐ ܩܕ ܐܢܝ ܒܢܝ̈ ܐܘܡܬܢ ܦܠܚܝ. ܐܢ ܠܐ ܦܠܚܝ ܕܐܟܝ ܒܐܟܠܝ ܦܠܛܝ؟ ܐܢ ܐܚܢܢ ܗܠ ܐܕܝܐ ܠܐ ܝܘܚ ܡܨܝܐ ܡܬܚ ܚܝܠܐ ܥܠ ܚܘܟܡܐ ܕܐܢܐ ܐܬܪ̈ܘܬܐ ܕܝܘܚ ܒܚܝܐ ܓܘܗ ܓܘ ܡܕܢܚܐ، ܗܠ ܐܕܝܐ، ܘܩܕ ܗܕܝܐ ܣܗܡܐ ܙܘܕܐ ܕܝܢ ܦܠܝܛܐ ܝܘܚ، ܒܙܘܕܐ ܡܢ ܦܠܓܐ ܕܒܢܝ̈ ܐܘܡܬܢ ܐܕܝܐ ܒܚܝܐ ܝܢܐ ܓܘ ܓܠܘܬܐ. ܡܐܝܟܐ ܒܚܫܒܬ ܐܕܝܐ ܩܕ ܒܕܪ ܝܘܚ ܡܨܚ ܚܝܠܐ ܡܬܚ ܥܠܝܗܝ ܩܕ ܗܘ ܡܢܕܝ ܕܒܥܝܚ ܥܒܕܝ ܠܗ؟ ܐܚܪܢܐ ܓܪܓ ܓܪܒܚ، دكتور. ܐܝܬܠܢ ܡܢܝܢܐ، ܗܐ، okay، ܐܝܢܐ lobby ܕܝܢ ܠܐ ܝܠܗ ܚܝܠܢܬܐ، ܪܒܐ ܡܪܐ ܙܘܙ̈ܐ ܠܐ ܝܘܚ. ܠܐ، ܓܪܓ ܗܘܐ ܠܢ lobby، ܓܪܓ ܗܘܐ ܠܢ lobby، ܓܪܓ ܓܡܥܚ ܙܘܙ̈ܐ. دكتور، ܓܪܓ ܓܡܥܚ ܙܘܙ̈ܐ. ܕܘܢܐ ܟܠܗ ܓܡܘܥܐ ܙܘܙ̈ܐ. ܕܘܢܐ ܫܘܬܦܘܝܬ̈ܐ ܓܡܘܥܐ ܙܘܙ̈ܐ. ܕܘܢܐ ܥܕܬ̈ܐ ܓܡܘܥܐ ܙܘܙ̈ܐ. ܕܘܢܐ ܣܝܥܬܐ ܕܥܘܕܪܢܐ ܓܡܘܥܐ ܙܘܙ̈ܐ. ܐܬܘܪ̈ܝܐ ܩܐ ܡܢܝ ܒܝܗܒܠ ܙܘܙ̈ܐ ܐܚܪܢܐ؟ ܝܥܢܝ ܐܬܘܪ̈ܝܐ ܚܘ ܠܐ ܝܠܗ مليونير. ܠܐ، ܠܐ ܝܠܗ، ܐܝܢܐ ܓܪܓ ܠܐ ܡܢܫܝܚ ܠܗܘܢ ܟܠ ܐܘܪܚܐ ܕܝܠܗ. ܟܠ ܐܘܪܚܐ ܕܝܠܗ ܓܪܓ ܠܐ ܡܢܫܝܚ ܠܗܘܢ. ܐܢ ܗܝܪܚ ܠܗܘܢ ܠܐ ܦܠܛܝ. ܐܢܐ ܣܙܓܘܪܐ ܝܘܢ ܡܢܘܟ، ܐܝܢܐ ܬܚܡܢܬܝ ܝܠܗ، ܣܒܒ ܬܚܡܢܬܐ ܕܪܒܐ ܡܢ ܒܢܝ̈ ܐܘܡܬܢ ܝܠܗ ܡܢ ܠܥܠ ܠܬܚܬ. ܒܐܡܪܐ ܝܢܐ ܚܘܫ ܚܠܩܚ ܚܕ ܡܢܕܝ ܠܐܟܐ، ܐܢ ܕܠܐܟܐ ܒܫܩܠܝ ܝܘܬܪܢܐ ܡܢܗ، ܥܒܕܝ استفادة ܡܢܗ. ܠܐ، ܐܢܐ ܬܚܡܢܬܝ ܝܠܗ ܒܗܦܟܐ، ܝܠܗ the other way. Okay، ܝܠܗ ܬܪܣ ܕܐܗܐ ܡܢܕܝ. ܓܪܓ ܐܚܢܢ ܓܘ ܕܐܟܝ ܕܐܡܪܝ ܡܢ ܥܩܪܐ ܕܓܠܐ، ܐܢܫ̈ܐ ܥܒܕܚ ܠܗܘܢ ܗܙܪ، ܒܫܠܚ ܠܗܘܢ، ܩܕ ܗܝ ܥܕܢܬܐ ܐܢܝ ܒܓܢܝܗܝ ܒܬ ܚܠܩܝ ܩܐ ܕܐܗܐ ܡܢܕܝ ܕܩܕ ܥܠܠ ܝܠܗ ܩܕ ܬܚܡܘܢܐ ܝܘܚ ܒܣ ܘܩܕ ܗܘܝ ܠܢ ܚܕ ܪܫܢܘܬܐ ܬܒܝܠܝܬܐ. ܚܘܫ ܫܩܠܚ ܠܗ ܛܘܦܣܐ ܕܥܕܬ̈ܐ. Okay؟ ܐܝܟ ܕܐܡܝܪܝ ܡܢ ܩܕܡ ܥܕܢܐ، ܥܕܬ̈ܐ ܗܘܝܐ ܝܢܐ ܦܠܚܐ ܘܒܪܚܫܐ ܠܩܕܡܐ ܓܘ ܒܢܝ̈ ܐܘܡܬܢ ܩܐ 2000 ܫܢ̈ܐ، ܠܐ ܐܚܟܝ ܓܘ ܒܢܝ̈ ܐܘܡܬܢ، ܓܘ ܐܘܡܬ̈ܐ ܐܚܪ̈ܢܐ، ܩܐ 2000 ܫܢ̈ܐ. ܐܝܢܐ ܐܢ ܫܘܬܐܣ̈ܐ ܝܢ ܐܢ ܛܘܟܣ̈ܐ ܒܘܫ ܡܢܬܝܢ̈ܐ ܥܠ ܦܬܐ ܕܐܪܥܐ. ܩܡܘ؟ ܐܝܬܠܗܘܢ ܪܝܙܐ. ܐܣܝܪ̈ܐ ܝܢܐ ܒܐܘܕܠܐ. ܐܝܬܠܗܘܢ ܪܫܢܘܬܐ، ܐܝܢܐ ܗܝ ܪܫܢܘܬܐ ܒܢܝܬܐ ܝܠܗ ܥܠ ܚܕ structure. ܗܘ structure ܦܝܫܠܗ ܒܢܝܐ ܩܕ ܚܪܬܐ ܡܘܬܒܠܗܘܢ ܪܫܢܘܬܐ. ܠܐ ܡܘܬܒܠܗܘܢ ܪܫܢܘܬܐ ܘܚܪܬܐ ܐܡܝܪܗܘܢ ܒܬ ܥܒܕܚ ܚܕ structure. Okay؟ ܓܪܓ ܩܕܡܬܐ ܗܘܝ ܠܘܟ ܚܕ ܬܓܪܘܡܬܐ، ܗܘܝ ܠܘܟ ܓܪܡܐ ܩܕ ܡܬܬ ܒܣܪܐ ܥܠܘܗ. ܠܐ ܡܨܬ ܡܬܬ ܒܣܪܐ ܘܚܪܬܐ ܕܐܡܪܬ okay، ܐܚܪܢܐ ܓܪܡܐ ܒܡܬܚ ܠܗܘܢ ܠܐܟܐ. ܐܚܪܢܐ ܗܝ ܥܕܢܬܐ it's too late. Okay؟ ܬܚܡܢܬܝ ܝܠܗ ܩܕ ܐܬܘܪ̈ܝܐ ܟܠ ܕܘܟܐ ܕܝܢܐ ܡܪܝܙܝ ܠܗ ܓܢܗ ܘܫܪܝ ܡܩܪܘܒܐ ܚܕܡܬܐ ܩܐ ܒܢܝ̈ ܐܘܡܬܗ. ܣܒܒ ܐܚܢܢ ܪܒܐ ܒܨܘܪܐ ܓܘ ܪܒܐ ܡܢܕܝܢ̈ܐ. ܒܬ̈ܐ ܕܣܒ̈ܐ ܠܝܬܠܢ، ܚܕܟܡܐ ܕܘܟܢ̈ܐ ܐܝܬܠܢ، ܐܝܢܐ ܐܝܟ ܓܡ. ܒܬ̈ܐ ܕܣܒ̈ܐ ܠܝܬܠܢ، ܡܕܪܫܝܬܐ ܠܝܬܠܢ، media ܡܐܟ ܐܢܫ̈ܐ ܠܝܬܠܢ. ܐܚܬܘܢ ܐܝܬܘܢ ܚܕ ܡܢ ܕܐܢ media outlets ܨܦܝܝ ܩܕ ܐܝܬܠܢ، ܐܝܢܐ ܚܘܫ ܓܫܩܚ ܥܠ ܕܘܟܢ̈ܐ ܐܚܪ̈ܢܐ. ܪܒܐ ܠܐ ܝܘܚ ܚܝܠܢ̈ܐ ܡܢ ܕܐܗܐ ܓܒܐ. ܝܥܢܝ، ܐܢܐ ܬܚܡܢܬܝ ܝܠܗ ܩܕ ܐܚܢܢ ܐܝܟ ܡܠܬ̈ܐ ܐܚܪ̈ܢܐ ܩܕ ܥܒܝܕܐ ܝܢܐ parallel societies. Parallel societies ܡܥܢܝܘܗ ܝܠܗ ܩܕ ܠܐ ܝܢܐ ܣܢܝܩܐ ܥܠ ܕܗܝ ܟܢܘܫܬܐ ܕܩܕ ܒܚܝܐ ܝܢܐ ܓܘܗ. ܗܕܝܐ ܝܗܘܕܝ̈ܐ ܩܡܘܕܝ ܝܠܗ ܒܝܕܥܝܐ ܚܝܠܢܬܐ ܓܘ ܐܡܪܝܟܐ؟ ܣܒܒ ܠܐ ܝܢܐ ܣܢܝܩܐ ܠܐܡܪܝܟܝ̈ܐ، ܠܐ ܝܢܐ ܣܢܝܩܐ ܠܚܘܟܡܐ ܕܐܡܪܝܟܐ، ܠܐ ܝܢܐ ܦܫܘܛܐ ܐܝܕܝܗܝ ܠܚܘܟܡܐ ܕܐܡܪܝܟܐ ܒܐܡܪܐ ܬܝܡܘܢ ܗܝܪܘܢ ܠܢ. ܐܢܝ ܒܓܢܝܗܝ ܡܩܪܘܒܐ ܝܢܐ ܚܕܡܬܐ ܩܐ ܒܢܘܢ̈ܐ ܕܡܠܬܝܗܝ ܝܢ ܒܢܘܢ̈ܐ ܕܬܘܕܝܬܝܗܝ ܓܘ ܐܬܪܐ ܕܐܡܪܝܟܐ، ܘܙܘܕܐ ܙܐ. ܘܐܢܝ ܡܩܪܘܒܐ ܝܢܐ ܙܘܙ̈ܐ ܘܗܝܪܬܐ ܘܣܢܕܬܐ ܩܐ ܦܘܠܝܛܝܩܝ̈ܐ ܕܐܬܪܐ ܕܐܡܪܝܟܐ. ܩܐ ܗܕܟ ܠܐ ܒܝܕܥܝܐ ܚܝܠܢܬܐ ܝܠܗ. ܐܚܢܢ ܐܢ ܒܥܝܚ ܗܘܚ ܚܝܠܢ̈ܐ، ܓܪܓ ܦܠܚܚ ܠܓܢܢ. ܓܪܓ ܦܠܚܚ ܠܓܢܢ ܩܕ ܠܐ ܗܘܚ ܣܢܝܩܐ ܠܢܘܟܪܝܐ. ܩܕ ܫܒܩܚ ܩܕ ܗܘܚ ܐܣܝܪ̈ܐ ܒܐܘܕܠܐ، ܗܘܚ ܐܣܝܪ̈ܐ ܒܐܘܡܬܢܝܘܬܢ. ܐܢܐ ܣܙܓܘܪܢ ܡܢܘܟ ܒܐܢܝ ܡܢܕܝܢ̈ܐ ܟܠܝܗܝ. ܐܢܝ ܡܢܕܝܢ̈ܐ ܩܡܘ ܠܐ ܗܘܝ ܠܢ؟ ܩܡܘ ܠܐ ܗܘܝ ܠܢ ܐܢܝ ܡܢܕܝܢ̈ܐ؟ ܩܡܘ ܠܐ؟ ܣܒܒ ܒܠܟܐ ܕܐܢܫ̈ܐ ܠܐ ܝܢܐ ܬܚܡܘܢܐ ܩܕ ܓܪܓ ܥܒܕܝ ܠܗܘܢ ܐܢܝ ܡܢܕܝܢ̈ܐ، ܠܐ ܝܕܥܢ. ܐܢܐ ܒܚܫܒܢ ܠܝܬܢ ܚܕ ܐܬܘܪܝܐ ܕܠܐ ܒܥܐ ܐܘܡܬܗ ܩܝܡܐ ܘܚܝܠܢܐ ܘܗܘܝܐ ܡܢܬܝܢܬܐ. ܐܝܢܐ ܗܠܒܬ ܐܝܬܢ ܣܒܒ̈ܐ ܪܒܐ، ܐܚܪܢܐ ܡܐܟ ܕܐܡܪܝ، ܐܗܐ ܡܠܬ ܗܪ ܡܐܟ ܕܐܡܪܘܟ ܐܢܐ ܟܣ ܓܢܝ ܚܕܐ ܓܗܐ ܐܚܪܬܐ ܒܬܢܢ ܐܢܐ ܠܐ ܝܘܢ ܦܪܠܡܢ ܫܬܐܣ ܝܢ ܠܐ ܫܬܐܣ ܒܚܝܠܐ ܕܐܠܗܐ ܘܡܢܬܝܢܐ، ܘܒܚܝܠܐ ܕܐܠܗܐ ܥܒܕ ܚܕ ܡܢܕܝ ܩܐ ܕܐܢܐ. ܐܢܐ ܠܐ ܝܘܢ ܡܢ ܦܪܠܡܢ، ܐܢܐ ܝܘܢ ܒܘܬ ܚܛܪ ܕܚܡܚ ܐܝܬܘܬܢ، ܚܡܚ ܐܢܫܢ، ܟܠ ܐܘܪܚܐ ܕܗܘܝܐ، ܡܘܕ ܐܘܪܚܐ ܕܐܬܝܐ ܡܢܘܟ ܝܢ ܡܢ ܐܚܪ̈ܢܐ، ܩܕ ܡܛܚ ܠܕܗܘ ܝܘܡܐ، ܐܚܢܝ ܒܠܟܐ ܦܝܫܢ ܚܕ ܫܢܬܐ ܬܪܝ ܫܢ̈ܐ ܘܒܬ ܐܙܠܚ. ܐܝܢܐ ܐܚܬܘܢ ܒܬܪ ܡܢܢ، ܐܚܬܘܢ ܓܪܒܘ ܚܕ ܡܢܕܝ ܥܒܘܕܘܢ. ܐܢ ܐܚܢܝ ܠܐ ܡܨܝ ܠܢ ܗܠ ܐܕܝܐ ܥܒܕܚ ܠܗ، ܐܗܐ ܒܨܘܪܘܬܐ ܡܢܢ ܗܘܝܬܐ ܝܠܗ. ܐܝܢܐ ܐܚܬܘܢ، ܐܗܐ ܓܝܠ ܚܕܬܐ، ܐܚܬܘܢ ܐܢܝ ܐܘܡܬܢܝ̈ܐ ܐܝܟ ܕܐܬܢ ܚܕ ܒܓܢܘܟ ܓܘ ܐܘܣܬܪܠܝܐ ܘܒܚܝܬ ܗܘܐ ܬܡܐ ܘܡܘܬ ܠܘܟ ܫܘܠܐ ܕܐܙܠܬ ܚܙܬ ܥܬܝܩ̈ܐ ܕܝܢ ܓܘ ܬܘܪܟܝܐ ܘܕܘܟܢ̈ܐ ܐܚܪ̈ܢܐ. ܡܢ ܚܘܒܘܟ ܩܐܠܗ، ܠܐ ܝܠܗ؟ ܩܐ ܗܕܟ. ܒܣ ܡܘܕ ܥܒܕܐ ܬܡܐ؟ ܩܡܘ ܒܐܙܠܬ ܗܘܐ؟ ܐܝܢܐ ܚܘܒܘܟ ܐܝܟ ܚܕ ܐܬܘܪܝܐ، ܘܚܘܒܘܟ ܗܕܝܐ ܕܐܡܪܐ ܡܘܕ ܐܘܪ̈ܚܬܐ ܓܪܓ ܗܘܝ ܠܢ. ܐܢܝ ܟܠܝܗܝ ܡܥܒܘܕܐ ܝܢܐ ܩܕ ܐܘܡܬܢ ܠܐ ܝܠܗ ܡܝܬܐ. ܐܝܢܐ ܓܪܓ ܓܪܒܚ. ܓܪܒܚ. ܠܐ ܝܠܗ ܡܝܬܐ ܡܝܩܪܐ ܕܝܢ. ܐܝܢܐ ܐܚܢܢ ܗܡܫܐ ܚܝܪܬܢ، ܓܫܩܬܢ، ܗܘܝܬܐ ܝܠܗ ܪܒܐ ܥܝܩܬܐ ܘܪܒܐ ܟܪܝܬܐ. ܓܪܓ ܚܝܪܬܢ ܗܘܝܐ ܝܪܝܟܬܐ ܘܒܝܢܢ ܙܐ ܡܪܝܐ ܚܬܠܗ. ܡܢ ܣܒܒ ܪܒܐ ܐܢܫ̈ܐ ܒܐܡܪܐ ܝܢܐ، ܐܘ، ܗܠ ܕܗܝ ܥܕܢܬܐ ܕܐܢܐ ܫܘܠܢ̈ܐ ܥܒܕܚ ܠܗܘܢ، ܐܚܪܢܐ ܦܪܩ ܠܢ، ܚܫ ܠܢ. ܠܐ ܝܢܐ ܬܚܡܘܢܐ ܒܐܡܪܐ، ܓܪܓ ܬܚܡܢܚ ܩܐ 5 ܫܢ̈ܐ، ܩܐ 10 ܫܢ̈ܐ، ܩܐ 20 ܫܢ̈ܐ، ܥܒܕܚ ܚܛܘܛܐ، ܥܒܕܚ plans ܩܐ ܕܥܬܝܕ. ܗܕܝܐ ܟܡܐ ܡܢ ܫܘܬܦܘܝܬܢ ܐܝܬ ܠܗܘܢ plans؟ ܠܐ ܪܒܐ. ܠܐ ܪܒܐ، okay. ܠܐ ܪܒܐ. ܟܡܐ ܫܘܬܦܘܝܬ̈ܐ ܐܝܬܠܢ ܩܕ ܒܫܡܐ ܫܘܬܦܘܝܬ̈ܐ ܝܢܐ؟ ܪܒܐ. ܟܒܒ̈ܐ ܒܫܘܠܐ ܝܢܐ، ܝܢ ܐܢܫ̈ܐ ܝܬܝܒܐ ܝܢܐ ܒܫܬܝܐ، ܛܘܠܐ ܘܪܩܐ، ܝܢ ܛܘܠܐ ܛܘܠܐ ܘܕܘܡܢܐ. ܕܘܣ. ܝܢ ܚܪܬܐ ܐܚܪܢܐ ܚܕ ܓܗܐ ܓܘ ܫܒܬܐ ܥܒܕܐ ܝܢܐ حفلة، ܒܐܬܝܐ ܝܢܐ ܐܢܫ̈ܐ ܒܪܩܕܐ ܘܒܫܘܪܐ ܘܦܪܩ ܠܗ. ܐܝܐ ܝܠܗ ܡܪܕܘܬܢ. ܝܥܢܝ ܗܝ ܥܕܢܬܐ ܕܐܡܪܢ ܫܘܬܦܘܝܬܢ ܓܪܓ ܫܪܝ ܡܩܪܘܒܐ ܚܕܡܬܐ ܩܐ ܒܢܝ̈ ܐܘܡܬܢ، ܩܐ ܥܒܝܪ̈ܐ ܒܫܢ̈ܐ، ܩܐ ܥܠܝܡ̈ܐ، ܩܐ ܐܢܫ̈ܐ ܕܠܐ ܝܢܐ ܡܨܝܐ ܡܫܟܚܝ ܫܘܠܐ ܗܝܪܝ ܠܗܘܢ. ܐܢܐ ܡܢܕܝܢ̈ܐ، ܩܐ ܐܬܝܢ̈ܐ ܚܕܬ̈ܐ. ܝܥܢܝ ܗܝ ܥܕܢܬܐ ܕܐܚܢܢ ܐܝܟ ܚܕ ܟܢܘܫܬܐ، ܐܝܟ ܚܕ society ܫܪܚ ܗܝܘܪܐ ܩܐ ܓܢܢ، ܒܬ ܗܘܚ ܒܘܫ ܚܘܒܢ̈ܐ، ܒܬ ܗܘܚ ܒܘܫ ܐܣܝܪ̈ܐ ܒܐܘܕܠܐ. ܘܚܪܬܐ ܟܠ ܫܘܬܦܘܬܐ ܡܨܝ ܐܣܪܝ ܒܫܘܬܦܘܝܬ̈ܐ ܓܘ ܕܗܝ ܡܕܝܢܬܐ ܕܩܕ ܝܢܐ، ܓܘ ܡܕܝܢܬ̈ܐ ܐܚܪ̈ܢܐ، ܝܥܢܝ ܐܢܐ ܬܚܡܢܬܝ ܝܠܗ ܩܕ ܐܝܟ ܕܐܝܬܠܢ federations ܓܘ ܟܠ ܐܬܪ̈ܘܬܐ، ܐܢ federations ܙܐ ܐܣܪܝ ܒܐܘܕܠܐ. ܘܟܠ ܫܘܬܦܘܝܬ̈ܐ، ܠܐ ܚܕܟܡܐ ܐܚܟܝ، ܟܠ ܫܘܬܦܘܝܬ̈ܐ ܕܩܕ ܝܢܐ ܓܘ ܕܐܢ ܐܬܪ̈ܘܬܐ ܐܣܪܝ ܒܕܐܢ federations. ܘܗܘ ܕܘܙܘܬܐ federations ܩܕ ܡܨܝ ܦܠܚܝ ܩܐ ܚܛܪ ܕܐܘܡܬܐ. ܝܥܢܝ ܚܕ ܡܢ ܪܝܙܐ ܕܐܗܐ ܕܝܘܚ ܒܐܡܪܐ representation، ܡܬܠܢܘܬܐ، ܝܠܗ ܩܕ ܗܘܚ ܐܣܝܪ̈ܐ ܒܐܘܕܠܐ ܘܗܘܚ ܡܢܕܝ، ܓܘ ܟܠ ܐܬܪ̈ܘܬܐ، ܟܠ ܫܘܬܦܘܝܬ̈ܐ ܕܩܕ ܐܝܬܠܗܘܢ ܗܕܡ̈ܐ، ܗܘܝ ܐܣܝܪ̈ܐ ܒܐܘܕܠܐ، ܗܘܝ ܠܗܘܢ ܚܒܪܐ ܡܘܕܠܐ. ܝܥܢܝ ܥܕܬ̈ܐ ܗܪ ܠܕܐܗܐ system ܙܐ ܦܠܚܐ ܝܢܐ. ܐܝܬܠܗܘܢ ܚܕ structure ܩܘܪܒܐ ܕܐܗܐ، ܐܝܬܠܗܘܢ ܡܪܥܝܬ̈ܐ، ܐܝܬܠܗܘܢ ܗܘܦܪܟܝܐ، ܐܝܬܠܗܘܢ، you know، ܐܝܬܠܗܘܢ، ܡܘܪܝܙܐ ܝܢܐ ܠܐܘܪܚܐ ܕܐܬܪ̈ܘܬܐ، ܡܕܝܢܬ̈ܐ، ܘܚܪܬܐ ܐܣܝܪܐ ܝܢܐ ܒܚܕ ܓܘܫܡܐ ܬܒܝܠܝܐ ܩܕ ܒܩܪܝܐ ܝܢܐ ܣܘܢܗܕܘܣ. ܝܥܢܝ ܐܚܢܢ ܙܐ ܐܝܟ ܐܘܡܬܐ ܟܐ ܡܨܚ ܐܗܐ ܡܘܬܒܐ ܬܒܝܠܝܐ ܒܪܚ ܠܗ ܩܕ ܗܘܐ ܐܣܝܪܐ ܒܕܐܢܝ federations، ܚܘܝܕܐ، ܒܪܥܘܝܘܝܬ̈ܐ ܕܐܬܪ̈ܘܬܐ ܝܢ ܕܣܝܬ̈ܐ ܕܐܬܪ̈ܘܬܐ، ܚܘܫ ܐܡܪܚ ܝܒܫܝܬ̈ܐ، continents ܦܪ̈ܝܫܐ ܦܪ̈ܝܫܐ، ܩܕ ܐܢܝ ܙܐ ܡܡܛܝ ܡܢ ܕܐܗܐ ܓܘܫܡܐ ܥܠܝܐ ܩܐ ܕܐܢ ܫܘܬܦܘܝܬ̈ܐ ܕܝܢܐ ܗܕܡ̈ܐ ܕܝܗܝ. ܐܝܢܐ ܓܪܓ ܡܢ ܥܠܬܚ ܙܐ ܗܘܚ ܗܙܪ. ܝܥܢܝ ܒܕܘܙܘܬܐ، ܚܕ ܗܡܙܡܬܐ ܪܒܐ ܝܪܝܟܬܐ ܝܠܗ. ܒܝܕܥܝܢ، ܒܥܝܐ ܝܠܗ ܥܕܢܐ ܫܓܪܒܐ ܪܒܐ. ܕܟܬܘܪ، ܗܘܝܬ ܒܣܝܡܐ، ܒܥܘܬܘܟ ܐܚܪܝܬܐ. ܒܥܘܬܝ ܐܚܪܝܬܐ، ܐܚܪܢܐ ܗܠܒܬ ܠܐ ܝܠܗ ܐܚܪܝܬܐ، ܒܬ ܗܘܝ ܠܢ ܗܡܙܡܝܬ̈ܐ ܓܘ ܕܥܬܝܕ. ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ. ܒܥܘܬܝ ܩܐ ܒܢܝ̈ ܐܘܡܬܢ ܝܠܗ ܩܕ ܗܘܝ ܪ̈ܥܝܫܐ. ܗܘܝ ܪ̈ܥܝܫܐ. ܝܥܢܝ ܗܠ ܐܝܡܢ ܒܬ ܗܘܚ ܕܡܝܟܐ، ܗܠ ܐܝܡܢ ܒܕ ܕܓܠܚ ܥܠ ܓܢܢ؟ ܝܥܢܝ ܗܝ ܥܕܢܬܐ ܕܒܚܙܝܐ ܝܘܚ ܡܢܕܝܢ̈ܐ ܕܩܕ ܝܢܐ ܒܪܝܐ ܠܐ ܐܚܟܝ ܓܘ ܐܬܪܐ، ܐܘܦ ܓܘ ܐܬܪ̈ܘܬܐ ܕܢܘܟܪܝܘܬܐ، ܓܘ ܓܠܘܬܐ. ܝܥܢܝ ܡܘ ܒܚܫܒܐ ܝܘܚ ܐܢ ܐܢܐ okay ܝܘܢ، ܡܘ ܒܬ ܗܘܐ؟ ܝܥܢܝ ܐܢ ܐܢܐ ܥܒܕܢ ܚܕ ܡܢܕܝ ܨܦܝܝ ܩܐ ܓܢܝ، ܠܝܬ ܠܝ ܫܘܠܐ ܒܕܗܘ ܐܢܫܐ ܕܩܕ ܝܠܗ ܕܦܢܝ ܝܢ ܗܘ ܕܝܠܗ ܡܩܒܠܝ. ܓܪܓ ܬܚܡܢܚ ܚܕ ܒܕܗܘ ܐܚܪܢܐ، ܓܪܓ ܐܝܟ ܐܘܡܬܐ ܠܒܘ̈ܬܢ ܐܩܕܝ ܚܕ ܒܕܗܘ ܐܚܪܢܐ. ܐܗܐ ܝܠܗ ܡܥܢܝܐ ܕܚܕ ܐܘܡܬܐ. ܐܝܬ ܚܘܫ ܗܘܚ ܪ̈ܥܝܫܐ، ܚܘܫ ܗܘܚ ܚܦܝܛܐ، ܚܘܫ ܗܘܚ ܥܒܘܕܐ، ܚܘܫ ܓܪܒܚ ܠܐ ܩܕ ܡܩܪܒܚ ܚܕ ܡܢܕܝ ܩܐ ܐܬܪܢ، ܐܝܢܐ ܡܩܪܒܚ ܚܕ ܡܢܕܝ ܩܐ ܥܡܢ، ܩܐ ܒܪܢܫܐ ܐܬܘܪܝܐ. ܝܥܢܝ ܗܝ ܥܕܢܬܐ ܕJohn Kennedy ܐܡܝܪ ܗܘܐ ܠܗ، ܠܐ ܡܘܪ ܡܘܕܝ ܐܬܪܘܟ ܡܨܐ ܡܩܪܒ ܩܐܠܘܟ، ܡܘܪ ܡܘܕܝ ܡܨܐ ܡܩܪܒ ܩܐ ܐܬܪܘܟ. ܐܚܢܢ ܐܬܪܐ ܠܝܬܠܢ. ܐܝܬܠܢ ܡܕܢܚܐ ܩܕ ܝܢܐ ܒܚܟܡܗ ܐܪܒܥܐ ܚܡܫܐ ܕܘܠܝܬ̈ܐ. ܓܪܓ ܗܡ، ܓܪܓ ܬܚܡܢܚ ܐܝܟ ܥܡܐ، ܐܝܟ ܐܢܫ̈ܐ. ܓܪܓ ܠܐ ܬܚܡܢܚ ܣܘܪ̈ܝܐ ܡܘ ܡܨܝ ܥܒܕܝ ܩܐܠܢ، ܓܪܓ ܬܚܡܢܚ ܡܘ ܡܨܚ ܥܒܕܚ ܩܐ ܣܘܪ̈ܝܐ. ܐܗܐ ܝܠܗ. ܘܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܗܐ ܦܪܣܬ ܕܝܗܒܠܘܟܘܢ ܩܐܠܝ، ܡܚܠܝܬܐ ܫܩܠܝ ܪܒܐ ܡܢ ܥܕܢܘܟܘܢ. ܠܐ، ܠܐ، ܗܘܝܬ ܒܣܝܡܐ ܐܬܝܢ، ܗܠܒܬ ܟܣܠܘܟܘܢ ܗܕܝܐ ܪܒܐ ܕܪܢܓ ܝܠܗ، ܣܥܬ 2 ܩܕܡܬܐ ܝܠܗ. ܗܘܝܬ ܒܣܝܡܐ ܐܬܝܢ ܕܟܬܘܪ، ܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ ܥܡ ܚܕܕܐ، ܘܒܚܝܠܐ ܕܐܠܗܐ ܗܘܝܬ ܡܢܬܝܢܐ. ܡܘܒܬܐ، ܒܣܝܡܐ ܪܒܐ، ܒܚܝܠܐ ܕܐܠܗܐ ܐܚܬܘܢ ܙܐ ܗܘܝܬ ܡܢܬܝܢ̈ܐ. ܒܣܝܡܐ. ܚܙܝܢ̈ܐ ܡܘܚܒ̈ܐ، ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܬܦܩܬܐ ܐܢܝܩܝܬܐ. ܒܚܝܠܐ ܕܐܠܗܐ ܒܬ ܗܘܚ ܥܡܘܟܘܢ ܬܦܩܝܬ̈ܐ ܐܚܪ̈ܢܐ. ܦܘܫܘܢ ܒܫܠܡܐ.